ຂໍນອບນ້ອມຄຸນພະລັດຕະນະໄຕ, ຂໍຖວາຍຄວາມເຄົາລົບພໍ່ແມ່ຄູບາອາຈານ ແລະ ຈະເລີນພອນອອກຕົນຍາດໂຍມທັງຫຼາຍ. ຊຶ່ງມື້ນີ້ພະອາຈານກໍໄດ້ມາເວົ້າໃນລາຍການທຳມະ ຫຼືວ່າມາເທດມາສອນ ມາພາອອກຕົນຍາດໂຍມສວດມົນພາວະນາໃນຄ່ຳຄືນນີ້ເນາະ, ໃນຄ່ຳຄືນຂອງວັນທີ 26 ຕຸລາ 2568 ນີ້ກະອອກພັນສາລະ ພະເຈົ້າທອດກະທອກກະຖິນເສັດຮຽບຮ້ອຍຢູ່ວັດພະອາຈານ. ອອກຕົນຍາດໂຍມເດ້ ເປັນຈັ່ງໃດມາຈັ່ງໃດ? ທັກທາຍສະບາຍດີ ທັກທາຍສະບາຍດີສູ່ຄູ່ສູ່ຄົນ ຍາດໂຍມຍາດຕິທຳ ຢູ່ໃກ້ຢູ່ໄກ ຢູ່ໄທຢູ່ລາວ ຢູ່ຕ່າງປະທົງປະເທດ ຢູ່ອາເມລິກາ ຢູ່ຕ່າງຖິ່ນຕ່າງແດນ ຢູ່ໃສກໍບໍ່ຄືຢູ່ບ້ານເຮົາເນາະ. ຢູ່ບ້ານເຮົາອີ່ມອົກອີ່ມໃຈ ຢູ່ບ້ານເຮົານີ້ອີ່ມອົກອີ່ມໃຈ. ຍາດຕິທຳຍາດໂຍມ ໂຍມພໍ່ໂຍມແມ່ໂຍມພີ່ ຮັບຟັງຢູ່ໃສ ດຽວຝາກຄອມເມັນແດ່ເດີ. ໂຍມເມ ໂຍມເມ ໂຍມແມ່ລົ້ມຄຳ ໂຍມປະພາລັດ ໂຍມດອນ ໂຍມເພັງ ໂຍມແມ່ປະນອມ ໂຍມແມ່ໜູລັກ ແມ່ພິດສະໄໝ ໂຍມການຈະນາ ໂຍມຕານ ໂຍມຕານບອກວ່າ ໂອ້ ອາຈານຄືຫຼໍ່ແທ້ ປະໂທ ຢ່າມາຫຼົງມັກຂ້ອຍເດີແມ່ໃຫຍ່ເອີຍ. ຜູ້ຍິງບໍ່ຜູ້ຊາຍ ອັນນີ້ເບິ່ງດູ ເດັກນ້ອຍຢູ່ໃສນໍ ມາ ໂຍມແມ່ພວງເພັດ ໂຍມແມ່ລະອໍນະ ໂຍມແມ່ຊາເຟຍ ໂຍມແມ່ສົມພອນ ແລ້ວກໍສາມພາຍ ໂຍມແມ່ ໂຍມແມ່ໆ ພີ່ໆ ຫຼາຍຄົນຫຼາຍທ່ານ ທັກເຂົ້າມາກ່ອນເນາະ ສາທຸ ທັກທາຍກັນເຂົ້າມາກ່ອນເດີ. ພິດສະໄໝ ວັນດີ ແສງມະນີ ແສງມະນີ ແລ້ວກໍໂຍມມຸ້ຍ ໂຍມເລັກ ໂຍມແມ່ເພັດພິລາ ສາທຸ ແມ່ໃຫຍ່ພວງເພັດ ໂຍມແມ່ສົມພອນ ພູດເຖິງລູກພະກໍນຶກເຖິງກະຖິນ ເປັນຢ່າງໃດບ້າງ? ກະຖິນເສັດຮຽບຮ້ອຍແລ້ວ ຢາກໃຫ້ພະອາຈານສວດ ລົດນ້ຳໃຫ້ ສາທຸ ຈະເລີນພອນ ສະບາຍດີ ຈະເລີນພອນເດີ. ດຽວທັກທາຍກັນກ່ອນເນາະ ທັກທາຍກັນເຂົ້າມາກ່ອນ ສາທຸ ແມ່ສັງວຽນ ຈະເລີນພອນ ແລ້ວກໍໂຍມແມ່ທ່ານນີ້ຢູ່ອາເມລິກາ ເສົາວະລັກ ໂຍມແມ່ນ້ອຍ ໂຍມແມ່ນ້ອງ ໂຍມຕູນີ ຕູນີກຳ ຍາດໂຍມຍາດຕິທຳເນາະ ຈັນຕາ ຈັນຕາ ໂຍມແມ່ ແມ່ໃຫຍ່ແມ່ ຢູ່ຕະຫຼາດເນາະ ໂຍມແມ່ທວກສະຫວັນ ທັກທາຍກັນກ່ອນເນາະ ອອກຕົນຍາດໂຍມເນາະ ທັກທາຍວ່າໂຍມພໍ່ໂຍມແມ່ໂຍມພີ່ຟັງຈາກໃສ ນ້ຳພິກແມ່ນຸ້ຍ ແມ່ອອກແກ້ວນາເລົ່າ ບ້ານນາເລົ່າ ໂຍມແມ່ອອກຟັງຈາກຫຼັກ 20 ໂຍມແມ່ອອກເນັກ ແມ່ອອກເນັກ ແມ່ອອກນ້ອຍ ໂຍມໜິງ ໂຍມໜິງນາ ບຸນເຮືອນ ແມ່ໃຫຍ່ບຸນເຮືອນ ແລ້ວກໍໂຍມແມ່ສົມພອນ ໂຍມສົງ ໂຍມນະລິນທອນ ນະລິນທອນ ແລ້ວກໍໂຍມແມ່ໆ ພີ່ໆ ຄະນະສາຍບຸນສາຍຍາດຕິທຳ ທັກທາຍກັນເຂົ້າມາກ່ອນເດີ ວ່າຟັງຢູ່ໃສ ເປັນຈັ່ງໃດມາຈັ່ງໃດເນາະ. ສາທຸ ສາທຸ ຄະນະສາຍບຸນສາຍຍາດຕິທຳ ໂຍມເອສ ໂຍມເອສເຊີ ໂຍມແມ່ນາລີ ແມ່ນາລີ ຍາຍ ແມ່ນາລີ ຍາຍນ້ຳຂີງ ສາທຸ ຈະເລີນພອນ ໂດຍນະມັດສະການພະອາຈານສະຫວັນນະເຂດ ຮັບຟັງປະຈຳເດີ ສາທຸ ໂຍມແມ່ສຸວະມານ ໂຍມແມ່ສຸວະມານ ໂຍມແມ່ໆ ພີ່ໆ ເນາະ ມື້ນີ້ພະອາຈານກະຊິໄດ້ມາທັກທາຍຄະນະສາຍບຸນສາຍຍາດຕິທຳ. ຂ້ານ້ອຍຢູ່ອາເມລິກາ ຂ້ານ້ອຍຢາກໄດ້ຮູບປະຄຳນຳອາຈານ. ໂອ້ ເຮັດຈັ່ງໃດເນາະ ຊິຝາກເຖິງເນາະບັດນີ້. ຢູ່ປາກງື່ມບ້ານກົກໄຮ ປາກງື່ມບ້ານກົກໄຮ ຍາຍຕ້ຽວ ຍາຍຕ້ຽວ ແມ່ໜູລັກ ຫຼານນາງວັນ ຫຼານນາງວັນໃຫຍ່ ສາທຸ ຕູ້ຄຳນາງ ຕູ້ຄຳນາງ ເຈດຕະນາ ໂຍມໂອທອງ ໂຍມເຈມ ໂຍມເຈຊົມ ໂຍມແມ່ວ່າລູກງາມໄປໄມ່ຖືກ ຫຼືລູກພະ ອໍ ສາທຸ ພະອາຈານ ສາທຸ ສາທຸ ພິດສະໄໝ ພິດສະໄໝຢູ່ທາງໃດເນາະ ແມ່ພິດສະໄໝ? ສາທຸ ສາທຸເດີ ແມ່ພິດສະໄໝ ປຶບ ສາທຸ ຈະເລີນພອນເດີແມ່ໃຫຍ່ເດີ. ຫຍັງອີກລະ ອ່ານບໍ່ທັນ. ບ້ານໂນນສົມບູນ ບ້ານໂນນສົມບູນ ແລ້ວກໍຄະນະສາຍບຸນສາຍຍາຕິທຳເນາະ ສາທຸ ອອກຕົນຍາດໂຍມໄດ້ເຂົ້າມາຮັບຊົມຮັບຟັງ ບໍ່ວ່າແຕ່ຢູ່ໃກ້ຢູ່ໄກ ຢູ່ໄທຢູ່ລາວ ຢູ່ຕ່າງປະທົງປະເທດເນາະ ໂຍມພໍ່ໂຍມແມ່ໂຍມພີ່ຢູ່ທາງໃດກໍຝາກຄອມເມັນແດ່ເດີນີ້ ສາທຸ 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 ເລື່ອງວົງລະຄອນ ຄະນະສາຍບຸນ ແໝ່ມກຳໄລແກ້ວ ແໝ່ມກຳໄລແກ້ວ ສະບາຍດີອາຈານ ຕິດຕາມຕະຫຼອດເດີ ຢາກໄປກາບພະອາຈານເດ້ ສາທຸ ມີໂອກາດມາເດີ ໂຍມລີ ໂຍມລີ ໂຟສາລາດ ໂຟສາລາດ ນ້ຳຝົນ ຢູ່ອິນເດຍ ປະໂທ ອິນເດຍກໍມີວ່າບັດນີ້ ຢູ່ອິນເດຍ ແລ້ວກໍຢູ່ເທັກຊັດ ໂອ້ ຢູ່ໄກຢູ່ເດ້ເນາະ ບ້ານຕາດທອງ ຕານເມຍ ເມຍອຳ ມົດຕານ້ອຍ ມົດຕານ້ອຍ ແລ້ວກໍຜູ້ໃດອັນນີ້ ຮ້ານອາຫານ 121 ບໍ ຫຼືຈັ່ງໃດ ອັນນີ້ອ່ານບໍ່ທັນ ແລ້ວກໍໂຍມ ຮັບຊົມຈາກໄທ ຈາກໄທຄັບ ອາຈານ ນະຄອນສີທຳມະລາດຄັບ ສາທຸ ຟັງຢູ່ຊຽງດາ ສາທຸ ຢູ່ຊຽງດາ ວິແດງ ວິແດງ ຄຳຈັນ ສາທຸ ຈະເລີນພອນເດີ ພົງສາລີ ແລ້ວກະໂຍມພໍ່ໜານຄຳຈັນ ຢູ່ເປັນຈັ່ງໃດນໍ ພໍ່ໃຫຍ່ໜານຄຳຈັນ ຈາກຫຼວງນ້ຳທານີ້ກັບຫຼືຍັງນໍ ກັບຮອດເຮືອນຮອດຊານຫຼືຍັງ? ພໍ່ໃຫຍ່ໜານຄຳຈັນນີ້ ໂອ້ ຮອດເຮືອນຮອດຊານຫຼືຍັງເນາະ? ຄະນະສາຍບຸນສາຍຍາຕິທຳ ແລ້ວກະໂຍມແມ່ທີ່ຢູ່ອາເມລິກາເນາະ ແມ່ນ້ອຍເນາະ ແມ່ນ້ອຍນີ້ ສາທຸ ສາທຸ ແລ້ວກະນາງບຸນ ນາງມຸກ ມຸກພະຈັນ ສາທຸ ຈະເລີນພອນເດີ ຄຳແພງ ໂຍມຄຳແພງ ຂ້ານ້ອຍຟັງຈາກໜອງທ່າໃຕ້ເດີ ພໍ່ໃຫຍ່ປາງຄຳ ແມ່ນ້ອຍ ສາທຸ ທອງຈັນ ນະມັດສະການພະນ້ອງ ສາທຸ ໂຍມພີ່ບຸມ ໂຍມພີ່ບຸມ ໂອ້ ຕິດຕາມມາ 4 ປີລະ ໂຍມຫຼ້ານ້ອຍ ໂຍມຫຼ້າ ບົວກົມ ແມ່ລີ ແມ່ລີດາ ແມ່ລີດາ ແລ້ວກະໂຍມເອີດ ໂຍມເມກາ ລືອ່ອນນຸ່ນ ສາທຸ ອະນິດຈັງ ທຸກຂັງ ສາທຸ ສາທຸ ຈະເລີນພອນ ທັກທາຍກັນກ່ອນເນາະ ທັກທາຍກັນສັກເລັກສັກນ້ອຍ ຈາກປາກເຊ ການດາຈາກປາກເຊ ສາທຸ ຫຼານນ້ອຍ ທັກທາຍກັນເຂົ້າມາເລື້ອຍໆ ວ່າໂຍມພໍ່ໂຍມແມ່ໂຍມພີ່ຄະນະສາຍບຸນສາຍຍາຕິທຳເຮົາຟັງຢູ່ໃສ ຮັບຟັງຢູ່ໃຕ້ຢູ່ໄທຢູ່ລາວເນາະ ຟັງຢູ່ພູເບ້ຍໄຊສົມບູນ ໂດຍດີໃຈນຳພະອາຈານ ແລ້ວກະຖິນຄືຊິເມື່ອຍ ແມ່ນລະ ເມື່ອຍຢູ່ແມ່ອອກເອີຍ ຍອດກະຖິນທີ່ອອກຕົນຍາດໂຍມໄດ້ມາຖວາຍກໍສາທຸບຸນນຳເດີ ໄດ້ຈອງຊ້າງພະເຈົ້າໃຫຍ່ຊ່ວຍພະອາຈານເນາະ ກໍຊິໄດ້ແບ່ງສ້າງພະເຈົ້າ ສ້າງວັດສ້າງວາ ແລ້ວກໍຈ່າຍຄ່າງົງຄ່າງານ ກໍ ໂອ້ ພໍດີແມ່ອອກເອີຍ ພໍດີຈົບພໍດີງາມເນາະ. ຈາກໄທນະຄອນສີ ສາທຸ ໄຊໂຍ ໄຊໂຍ ສາທຸ ເດັກສານ ເດັກ ສາທຸ ຂໍຫຍັງສານພະອາຈານ ຟັງຈາກສາລະວັນ ສາລະວັນເນາະ ໂອ້ ຈາກສາລະວັນ ໂຍມພິນາດ ໂຍມພິນາດ ໂຍມນິວ ໂຍມນິວ ສາຍສະໝອນ ສາຍສະໝອນ ແອັດຕາ ໂຍມບຸມ ບຸມ ຈັນທະວົງ ໂຍມສອນ ໂຍມມຸ້ຍ ແສງທອງ ໄປຫາພະອາຈານມື້ນີ້ບໍ່ພໍ້ອີກລະ ອ້າວ ເສຍດາຍເດ້ ຂ້ອຍໄປຊ່ວຍງານກະຖິນອາຈານສົມບູນ ໂຍມໂອນຟັງຢູ່ກາສີ, ໂຍມບຸນມີ, ໂຍມບຸນມາ, ໂຍມຟັງຈາກຊຽງຂວາງເດີອາຈານ, ສາທຸ. ຂ້ານ້ອຍຟັງຢູ່ແຂວງບໍ່ແກ້ວ, ສາທຸ. ຈາກຊຽງໃໝ່, ຊຽງໃໝ່, ໂຍມໝວຍ, ໂຍມໝວຍ, ສາທຸ, ຈະເລີນພອນ. ໂຍມແມ່ພູເຂົາຟັງຢູ່ຝຣັ່ງເສດ. ປະໂທ້ ເຈົ້າຄືຢູ່ໄກແທ້ລະແມ່ໃຫຍ່, ຢູ່ຝຣັ່ງເສດເນາະ. ສາທຸ. ໂຍມພັດທະພອນ, ໂຍມພັດທະພອນ, ໂຍມນ້ອຍ, ໂຍມເພທາຍ, ສາທຸ. ອາຈານສົມເດັດ, ສົມເດັດດວງຕາຜູ້ໃດເນາະ, ກາບນະມັດສະການອາຈານ, ສາທຸ. ໂຍມແມ່ຈຳລັດ, ໂຍມມົນຕີ, ນາດວງມາລາ, ຂ້ານ້ອຍຕິດຕາມພະອາຈານຢູ່ບ້ານໜອງພົງ, ສາທຸ. ຕິດຕາມອາຈານແຕ່ຢູ່ໄທ, ສາທຸເດີ. ຈາກ USA ຮັບຟັງຈາກ USA ອ້າຍຕຸ້ຍ, ອ້າຍຕຸ້ຍ ແລ້ວກໍໂຍມແມ່ໆ ພີ່ໆ ຄະນະສາຍບຸນສາຍຍາຕິທຳເນາະ, ນະຄອນສະຫວັນຄ່າ, ສາທຸ. ສີສະຫວາດ ຈາກຮອນແລນ. ໂອ້ ຢູ່ຮອນແລນພຸ້ນຕາແມ່ໃຫຍ່, ເຈົ້າໄດ້ຜົວຝຣັ່ງບໍ່? ຫວັງວ່າປີນີ້ຊິໄດ້ໄປກາບພະອາຈານເດີ, ສາທຸ. ແມ່ອອກໂທນີ້ຢູ່ບ້ານ, ເອົາ ອ່ານບໍ່ທັນ, ຄອມເມັນມາປຸບໆໆໆ, ຜູ້ໃດຄອມເມັນມາ ພະອາຈານຈັ່ງເຫັນໄດ໋. ແສງແກ້ວ ບົວສອນ ຟັງຢູ່ວຽງຈັນເດີ, ສາທຸ. ພະອາຈານຈະໄລ່ຕາຄອມເມັນມາປຸບໆໆ, ຈັ່ງຊີ້ລະບໍ ອາຈານຈະບອກວ່າ ຄອມເມັນເຂົ້າມາກັບຫຼາຍຄົນ, ຄອມເມັນມາກັບປຶບປັບປຶບປັບ. ພໍ່ແມ່ຄູບາອາຈານຂ້ານ້ອຍຈາກສະຫວັນນະເຂດ, ສາທຸ. ບຸນທັນ ຈາກເລົ່າງາມ ແຂວງສາລະວັນ, ຮ້ານຂາຍດອກໄມ້ສວຍງາມ, ສາທຸ. ຈະເລີນພອນ. ບຸນຄຳສີ, ບຸນຄຳສີ ບຸນມີ ສົມສະຫວາດ, ແລ້ວກໍຈາກລະຍອງເດີ ອາຈານລິນ, ສາທຸ ຈະເລີນພອນເນາະ. ໂຍມແມ່ຕິດຕາມຕະຫຼອດ, ສາທຸ. ອຸ່ນຄຳ ບົວຈັນ, ແສງເພັດ ສະໄໝ, ພິລາວັນ, ນາດບຸລີຈ້າ, ສາທຸ. ຈະເລີນພອນ, ຈະເລີນພອນເນາະ ອອກຕົນທ່ານໄຫນ, ສາທຸ ຈະເລີນພອນເດີ, ຍາດຕິທຳຍາດໂຍມເດີ. ສະບາຍດີ, ສະບາຍດີ, ຈົ່ງເປັນທີ່ເພິ່ງຂອງອະໄລ ຂອງຫຼາຍເດີ, ສາທຸ. ແຊວຄຳ, ແຊວຄຳ ສົມເພັດ, ບຸນຄຳສີ, ຄຳແກ້ວ ໄຊສະຫວັດ, ນາງຄຳແກ້ວ ໄຊສະຫວັດ, ສາທຸ. ເມຍພໍ່ອອກສອນເພັດໄດ໋ນີ້ ເມຍພໍ່ໃຫຍ່ໄດ໋ນີ້, ວິນລຽມ, ວິນລາເນາະ. ແລ້ວກໍສາທຸຂ້ານ້ອຍ, ສາທຸ ກາບນະມັດສະການເຈົ້າຂ້າ, ຢູ່ບ້ານດົງຄຳຊະໂນດຈ້າ, ສາທຸ. ແມ່ນາລີ, ເນີ້ຍ ກ້ຽວຄຳ, ກ້ຽວຄຳ. ເອົ້າ ທັກທາຍມັນກໍຊິເຈັບສາຍຕາແມ່ອອກເອີຍ, ເນາະ ຫຼາຍຄົນນະ. ບັດນີ້ມາຟັງກັນ ມາຟັງຄຳຖາມ ແລ້ວກໍມາຟັງຄຳຕອບ ແລ້ວກໍມາໄຂປິດສະໜາທຳໃຫ້ຟັງ. ຂຶ້ນຊື່ວ່າຊີວິດຂອງຄົນເຮົານີ້ນະ ອອກຕົນຍາດໂຍມ, ມັນບໍ່ມີຫຍັງທີ່ຈະລາບລື່ນໄປຄືກັບພື້ນນາ ຫຼືວ່າພື້ນນານ້ຳນະ. ນານ້ຳທະເລນີ້ມັນຈະອາດລາບໄປ, ນານ້ຳທະເລນີ້ມັນອາດຈະພຽງເຮົາເບິ່ງໄປນີ້ບໍ່ມີບ່ອນຫຼຸບ ບໍ່ມີບ່ອນໂນນແມ່ນບໍ່? ແຕ່ໃນພື້ນນ້ຳນີ້ເນາະ ໂອ້ຍ ບ່ອນຫຼຸບບ່ອນໂນນເປັນຂຸມເປັນບໍ່. ຊີວິດເຮົາກໍຄືກັນເດີ. ເວົ້າມາແລ້ວກໍຢາກນອນໄດ໋ນີ້ນະ. ໂອ້ຍ ເນຍ ສາທຸ ຟັງຈາກເຊກອງ ຂະນ້ອຍ ຫົວພັນ. ເນີ້ຍລະ ຊີວິດຂອງຄົນເຮົາກໍຄືກັນ ແມ່ອອກພໍ່ອອກ. ໃນເມື່ອບາງຄັ້ງກໍມີລົ້ມ ມີລຸກ ມີທຸກ ມີທົນ ມີຈົນ ມີສູ້ເນາະ. ຢູ່ໃຫ້ເປັນ ແລ້ວກໍເຢັນໃຫ້ພໍ. ຫຼັກໆກໍຄືໃຈເຢັນໆນະ. ຄົນດູທົ່ວໂລກເລີຍ ດ້ວຍຄວາມສັດທາ. ແມ່ນແລ້ວ ໂຍມແມ່ລະອອ ຈາກນູ້ນນະ ຢູ່ທາງພາກໃຕ້ ນະຄອນສີທຳມະລາດເນາະ. ຊີວິດຂອງຄົນເຮົານີ້ ເຮັດຫຍັງມັນກໍມີລົ້ມມີລຸກເດີ ພໍ່ອອກແມ່ອອກເດີ. ຍ່ອມມີຄົນອິດສາ ມີຄົນນິນທາ ຕິສິນນິນທາ ມັນເປັນທຳມະດາ. ເຮົາບໍ່ຕ້ອງໄປໃສ່ໃຈ ເຮັດຫຍັງທຳຫຍັງ. ໂຍມແມ່ພາຈາກໂຄລາດເຖິງບ້ານຫຼືຍັງນີ້ຮະ? ໂຍມແມ່ພາ, ໂຍມແມ່ພາກໍມາຮ່ວມງານບຸນກະຖິນພະອາຈານເນາະ. ຂອບຄຸນມາກໆເລີຍ. ຂອບຄຸນໂຍມພໍ່ ໂຍມແມ່ ໂຍມພີ່ ຄະນະສາຍບຸນສາຍຍາຕິທຳເດີ ທີ່ມາຮ່ວມງານບຸນກະຖິນເນາະ. ຂອບອົກຂອບໃຈຄະນະສາຍບຸນເດີ ທີ່ມາຮ່ວມງານບຸນກະຖິນ. ຂໍໃຫ້ມີຄວາມສຸກ ຂໍໃຫ້ມີຄວາມຈະເລີນໂຊກດີ ເປັນເສດຖີລ່ຳລວຍເດີ ແນ່ ໄດ້ມາຮ່ວມບຸນກະຖິນໃນຄັ້ງນີ້ ມາຮ່ວມສ້າງບຸນ ມາຮ່ວມສ້າງບາລະມີ ມາສ້າງຄຸນງາມຄວາມດີ ມາເສີມບຸນ ມາເສີມບາລະມີໃຫ້ກັບຕົນເອງເນາະ. ອ້າວ ສາທຸ ສາທຸ ຖືວ່າເປັນບຸນ ຖືວ່າເປັນກຸສົນໄດ໋ ໄດ້ມາກິນມາທານ ມາສ້າງມາສາ ມາຮ່ວມອຸໂປໂມທະນາ. ແມ່ຊີລັດດາ ຈາກທ່າສາລາ ນະຄອນສີທຳມະລາດ ຢາກມີໂອກາດໄປກາບພະອາຈານເດ້. ດຽວຖ້າມີໂອກາດເດີ ຟັງຈາກເຊບັງນວນເນາະ. ແມ່ອອກຄຳແກ້ວ ໄຊສະຫວັດ ອາຈານ ມື້ນີ້ບໍ່ໄດ້ໄປສູດມົນ ສາທຸບຸນ ສາທຸບຸນເດີ. ນີ້ລະອອກຕົນຍາດໂຍມເອີຍ ພະອາຈານຍັງບອກວ່າເນາະ ແມ່ໃຫຍ່ວັນ ແມ່ໃຫຍ່ມະນີວັນ ເປັນຈັ່ງໃດເຈົ້າ ແມ່ໃຫຍ່ຕັ້ງເສົາເຮືອນລະບໍ່ ຫຼືຈັ່ງໃດ? ຟັງຈາກປະເທດໄທ ຈາກຂອນແກ່ນເນາະ. ມື້ວານນີ້ກໍເປັນບຸນກະຖິນເນາະ ເປັນປີທີ 1 ຂອງວັດ ຫຼືວ່າປີແລກຂອງວັດ ພະອາຈານກໍໄດ້ຈັດບຸນຂຶ້ນປາງໜຶ່ງ ກໍຊຶ່ງມີອອກຕົນຍາດໂຍມກໍມາຮ່ວມກັນຫຼາຍ ມາກໜ້າຫຼາຍຕາເນາະ. ບາງຄົນກໍ ອາຈານແຈ້ງຍອດໃຫ້ຂ້ານ້ອຍແດ່ ພະອາຈານບໍ່ແຈ້ງ ແມ່ອອກ ຢ້ານເປັນກະແສເນາະ ເພາະວ່າຮູ້ແຕ່ວ່າຢືນໜຶ່ງໃນລາວ ຢືນໜຶ່ງໃນລາວແລ້ວພໍເນາະ ແມ່ນບໍ່ແມ່ພົງເພັດ? ຢືນໜຶ່ງໃນລາວກໍພໍແລ້ວ ເພາະວ່າຜູ້ຕິດຕາມພະອາຈານຫຼາຍເດ້. ອັນນີ້ກໍບໍ່ຕ້ອງໄປອິດສາກັນເດີ ແມ່ນບໍ່ ໂຍມພໍ່ ໂຍມແມ່ ໂຍມພີ່? ບໍ່ຕ້ອງມາອິດສາພະອາຈານເດີ. ເງິນທຸກບາດ ທຸກກີບ ທຸກສະຕັງ ກໍບໍ່ແມ່ນຂອງພະອາຈານນະ ເປັນຂອງອອກຕົນຍາດໂຍມໝົດ. ພະອາຈານກໍຊິໄດ້ປ່ຽນເປັນອິດ ເປັນປູນ ເປັນຫີນ ເປັນຊາຍ ເປັນດິນຈີ່ຊີມັງ ເປັນການກໍ່ສ້າງ ເປັນລ້ຽງອາຫົງອາຫານ ອ້າຍຈົວອ້າຍເນນໝົດຫັ້ນລະ. ນີ້ລະເງິນທີ່ໂຍມພໍ່ໂຍມແມ່ໂຍມພີ່ໄດ້ຖວາຍມານະ ພະອາຈານກໍໄດ້ຈັດແຈງໃຫ້ເປັນສັກເປັນສ່ວນ ເພື່ອທີ່ຈະອຳນວຍຄວາມສະດວກໃຫ້ກັບພະສົງສາມະເນນ. ໃນເມື່ອອອກຕົນຍາດໂຍມໄດ້ມາເຮັດບຸນເຮັດທານ ທຳບຸນທຳທານໃຫ້ວັດໃຫ້ວາແລ້ວ ກໍເພື່ອຢາກໄດ້ບຸນແມ່ນບໍ່? ແຕ່ພະອາຈານກໍເລີຍບອກວ່າ ເອົາ ຂໍຍົກມືສາທຸນຳ ແຕ່ກໍຄືຊິຄົນຊິມາຢືນໜຶ່ງໃນລາວນີ້ລະ ຕ້ອງຂອບອົກຂອບໃຈ ເພາະວ່າພະອາຈານມີຍາດໂຍມຍາດຕິທຳ FC ນະ ຍາດຕິທຳ FC ຫຼາຍ ກໍເລີຍມາ ກໍເລີຍມີມາກໜ້າຫຼາຍຕາ ກໍເລີຍໄດ້ຮ່ວມອຸໂປໂມທະນາ. ໄດ້ຍິນຂ່າວວ່າວັນທີ 1 ເດືອນ 11 ພະອາຈານຈະມາວັດບ້ານໂພນເຄາະ ໂພນຄຳ ບ້ານແກ້ວກູ່ເມືອງ. ບໍ່ໄດ້ ພະອາຈານບໍ່ໄດ້ໄປເດີແມ່ໆເດີ. ຫຼວງພີ່ຢູ່ວັດໄຫນຄັບ? ພະອາຈານຢູ່ ສປປ ລາວ ວັດປ່າບຸນນາລິນນາຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນເດີ. ສາທຸ ສາທຸ. ພະອາຈານກໍມາສ້າງວັດໃໝ່ເນາະ ເລີ່ມແລກເນາະ ເລີ່ມແລກນະ ໂຍມແມ່ທອງສຸກ ໂຍມນຸດ ໂຍມອຳພອນ ໂຍມສຸດໃຈ ໂດຍ ສະແດງວ່າຟັງກັບພໍ່ໃຫຍ່ແສງຕິ. ພະອາຈານຍັງບອກນີ້ລະ ໂຍມພໍ່ໂຍມແມ່ ພະອາຈານມາແລກໆນີ້ ພະອາຈານມາຢູ່ກຸຕິເກົ່າໆ ປວກຂຶ້ນປວກກິນເນາະ. ຫຼາຍຄົນໄດ້ມາເຫັນກໍອີ່ດູຕົນ ໂອ້ຍ ອີ່ດູຕົນພະອາຈານຫຼິ້ນເດ້ ປວກກໍກິນກຸຕອກກຸຕິ. ຈັ່ງຊີ້ລະ ພະອາຈານກໍມາສ້າງໃໝ່ໝົດ ມາເລີ່ມຕົ້ນເນາະ. ມີໂຍມພໍ່ສົມບູນ ໂຍມແມ່ກາບ ແລະກໍຄະນະສາຍບຸນສາຍຍາດຕິທຳ ອຸປະຖຳອຸປະຖາກ ໄດ້ຖວາຍທົ່ງຖວາຍທີ່ໃຫ້ພະອາຈານ ພະອາຈານກໍໄດ້ສ້າງວັດສ້າງວາເນາະ ສ້າງວັດສ້າງວາ ສ້າງບຸນສ້າງກຸສົນ. ພະອາຈານຍັງບອກວ່າ ເຮົາເຮັດແທ້ທຳຈິງເດີ. ພະອາຈານນີ້ເຮັດແທ້ທຳຈິງ ເຮັດແທ້ທຳຈິງ ເຖິງແມ້ວ່າມັນຈະເມື່ອຍ ເຖິງແມ້ວ່າມັນຈະເມື່ອຍ ເຖິງແມ້ມັນຈະລ້າ ແຕ່ຈິດໃຈຂອງພະອາຈານເຂັ້ມແຂງ. ອອກຕົນຍາດໂຍມຫຼາຍຄົນກໍດ່າ ດ່າວ່າ ໂອ້ຍ ພະຫຼິ້ນອີກແລ້ວບໍ? ໂອ້ຍ ສາມມື້ເປັນຂ່າວ ສີ່ມື້ເປັນຂ່າວ ໄດ້ຍອດກະຖິນຫຼາຍກໍເປັນຂ່າວໃດ໋ ໂຍມພໍ່ໂຍມແມ່ໂຍມພີ່ເອີຍ. ນີ້ລະພະອາຈານວ່າ ມານບໍ່ມີບາລະມີບໍ່ເກີດນະ. ມານບໍ່ມີບາລະມີບໍ່ເກີດ ໄດ້ຍອດກະຖິນຫຼາຍກໍເປັນຂ່າວ. ເພາະວ່າຫຍັງ? ມັນດັງ. ບໍ່ດັງຈັ່ງໃດ? ຄົນຕິດຕາມເພຈ ຄົນຕິດຕາມຕິກຕັອກ ຄົນຕິດຕາມຢູທູບ ລວມໆເປັນ 3-4 ລ້ານຄົນເນາະ ເຄິ່ງໜຶ່ງຂອງປະເທດລາວເຮົາແລ້ວນະເນາະ ເຄິ່ງໜຶ່ງຂອງປະເທດລາວແລ້ວທີ່ຄົນຕິດຕາມນະ. ນະ ພະອາຈານກໍສ້າງຄຸນງາມຄວາມດີ ສ້າງບາລະມີ ຊ່ວຍເຫຼືອສັງຄົມເນາະ. ນີ້ກໍຍັງມີໂຄງການວ່າຊິໄປຊ່ວຍເຫຼືອຄົນຕາບອດນີ້ໄດ໋ນີ້. ໄດ້ມາພະອາຈານກໍໄປຊ່ວຍເຫຼືອຄົນຕາບອດ ໄປຊ່ວຍເຫຼືອເດັກດ້ອຍໂອກາດເນາະ. ພະອາຈານຢູ່ວັດໃດເດ ຂ້ານ້ອຍເຂົ້າໄປກາບຂໍພອນນຳ ໃຫ້ພະອາຈານສູດມົນ. ພະອາຈານຢູ່ວັດປ່າບຸນນະລິນເດີ. ດີໃຈກັບພະອາຈານເນາະ ດູຈາກສີສະເກດ. ພະອາຈານບອກວ່າໄດ້ມາກໍໄປຊ່ວຍເຫຼືອສັງຄົມ ນີ້ຈະມີໂຄງການ ໄດ້ປັດໄຈນີ້ກໍຊິໄປຊ່ວຍເຫຼືອຄົນຕາບອດ. ພະອາຈານນີ້ ໂອ້ຍ ຢາກໄປ ຢາກມີເງິນຫຼາຍໆ ໄດ້ໄປຊ່ວຍເຫຼືອສັງຄົມເນຍ. ມີເງິນຢ່າງດຽວບໍ່ພໍເດ້ ຕ້ອງມີສິນມີທຳເດ້ ແມ່ນບໍ່? ຖ້າບໍ່ມີສິນບໍ່ມີທຳນີ້ ມີເງິນກໍບໍ່ໄປຊ່ວຍເຫຼືອໃຜ ແມ່ນບໍ່? ແຕ່ພະອາຈານນີ້ຢາກໄປຊ່ວຍເຫຼືອບ່ອນນັ້ນ ຢາກໄປຊ່ວຍເຫຼືອບ່ອນນີ້ ຢາກໄປຊ່ວຍເຫຼືອສັງຄົມ ຢາກໄປຊ່ວຍເຫຼືອຄົນທຸກຄົນຍາກ ຄົນລຳບາກ ຄົນຕົກທຸກໄດ້ຍາກ ໄດ້ຊ່ວຍເຫຼືອສັງຄົມ. ພະອາຈານຕ້ອງຂອບມົກຂອບໃຈໂຍມພໍ່ໂຍມແມ່ໂຍມພີ່ທີ່ຢູ່ເບື້ອງຫຼັງສະໜັບສະໜູນ ເຖິງແມ້ວ່າຈະບໍ່ແມ່ນເງິນພະອາຈານໂດຍຕົງ ເພາະວ່າພະອາຈານນີ້ບໍ່ມີເງິນຢູ່ແລ້ວ ບໍ່ໄດ້ເຮັດທຸລະກົງ ບໍ່ໄດ້ເຮັດທຸລະກິດ ບໍ່ໄດ້ມີຄອບມີຄົວ ບໍ່ໄດ້ມີເມຍ ບໍ່ໄດ້ມີລູກ ຄືໂຍມພໍ່ໂຍມແມ່ໂຍມພີ່ເດ້ ແມ່ນບໍ່ໂຍມແມ່ຊິງ ໂຍມແມ່ພັດສະລີ? ຖ້າມີລູກມີເມຍ ມີຄືພໍ່ອອກແມ່ອອກ ຍັງພໍໄດ້ໄປຫາເງິນ ຍັງພໍໄດ້ໄປຕັດອ້ອຍມາຂາຍ ຍັງພໍໄປກົ້ນມັນຕົ້ນມາຂາຍ ຍັງພໍໄດ້ໄປຂາຍນັ້ນຂາຍນີ້. ແຕ່ອັນນີ້ນັ່ງຢູ່ວັດນີ້ແຫຼະ ມີແຕ່ສວດມົນນີ້ແຫຼະ. ເສົາວະລັກກໍບອກວ່າ ຢ້ຽມຍອດຄ່ະອາຈານ ສາທຸ ດີໃຈນຳເດີອາຈານ ສາທຸ ອຸ່ນຄຳເນາະ. ສຳລອງ ສຳລອງແໜ້ນນ້ອຍ ຂໍຂະບວນມີສຸຂະພາບແຂງແຮງເດີ ສາທຸ. ພະອາຈານກໍເລີຍບອກວ່າ ນີ້ລະ ໄດ້ເງິນມາກໍໄປຊ່ວຍເຫຼືອສັງຄົມ. ຖ້າເຮົາໄດ້ມາໃນນີ້ນະ ເງິນນະປ່ຽນເປັນສັງຄົມເນາະ ປ່ຽນເປັນຊ່ວຍເຫຼືອຜູ້ຕົກທຸກໄດ້ຍາກ. ຜູ້ໃດທີ່ຕົກທຸກໄດ້ຍາກ ຜູ້ໃດທີ່ລຳບົງລຳບາກກວ່າເຮົານະ ບໍ່ແມ່ນວ່າພະອາຈານບໍ່ລຳບາກເນຍ. ພະອາຈານໃນຕອນນີ້ຮູ້ບໍ່ ພະອາຈານເປັນໜີ້ເປັນສິນຫຼາຍ ໜີ້ບຸນໜີ້ກຸສົນນີ້ແຫຼະ. ອອກຕົນຍາດໂຍມເອົາເຂົ້າເອົານ້ຳມາສົ່ງໃຫ້ພະອາຈານນະ ພະອາຈານເປັນໜີ້ພໍ່ອອກແມ່ອອກໃດ໋. ພະອາຈານເລີຍຕ້ອງມາເທດມາສອນ ການເທດການສອນນີ້ແຫຼະ ເປັນການຕອບແທນໃຫ້ໂຍມພໍ່ໂຍມແມ່ໂຍມພີ່ໄດ້ມີອາຫານຈິດອາຫານໃຈ. ເອົ້າ ແຊໄປແດ່ເດີ ມື້ນີ້ຄົນມາເບິ່ງ 700-800 ແລ້ວດຽວນີ້. ເອົາ ແຊໃຫ້ແດ່ເດີ ໂຍມພໍ່ໂຍມແມ່ ເບິ່ງພະອາຈານແຊໄປໃນເຟສບຸກສ່ວນຕົວກ່ອນ 700-800 ຄົນແລ້ວ. ເອົາ ແຊ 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 ໜຶ່ງກຸ່ມ ສອງກຸ່ມ ສາມກຸ່ມ ອ້າວ ດຽວກ່ອນ ສີ່ກຸ່ມ ອ້າວ ກຸ່ມຂອງພະອາຈານມີສີ່ກຸ່ມ ພະອາຈານແຊແລ້ວເດີ. ເອົາ ຝາກໂຍມພໍ່ໂຍມແມ່ໂຍມພີ່ແຊໃຫ້ແດ່ເດີ. ນີ້ລະ ພະອາຈານຍັງບອກວ່າ ໂຍມພໍ່ໂຍມແມ່ໂຍມພີ່ເອີຍ ພະອາຈານຂໍແຈ້ງໃຫ້ໂຍມພໍ່ໂຍມແມ່ໂຍມພີ່ໄດ້ຮັບໄດ້ຮູ້ເນາະ. ບາງຄົນກໍບໍ່ເຂົ້າໃຈ ບາງຄົນກໍບໍ່ເຂົ້າຈິດບໍ່ເຂົ້າໃຈ ບາງຄົນບໍ່ເຂົ້າຈິດບໍ່ເຂົ້າໃຈເນາະວ່າ ເອ ພະອາຈານລິນເປັນຈັ່ງໃດວ່າຊັ້ນ. ພະອາຈານເປີດສຽງແປັບໜຶ່ງກ່ອນ ແປັບໜຶ່ງເດີ. ແຊໄວ້ກ່ອນ ອັດໜ້າຈໍໄວ້ກ່ອນ. ອ້າວ ເສຍໃຈເດ້ ບໍ່ໄດ້ໄປກາບພະອາຈານ. ໂອ້ຍ ຈະເລີນພອນ. ເອົາ ອ້າວ ພະອາຈານຂໍແຈ້ງໃຫ້ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳທຸກຄົນທຸກທ່ານເນາະ ທີ່ເຂົ້າມາໄລ ທີ່ເຂົ້າມາເບິ່ງໄລສົດໃນຂະນະນີ້ ກໍຄືຫຼາຍພັນຫຼາຍຮ້ອຍຄົນເນາະ ຫຼາຍພັນຫຼາຍໝື່ນຄົນ. ພະອາຈານຍັງບອກວ່າ ປັດຈຸປັດໄຈທີ່ໂຍມພໍ່ໂຍມແມ່ໂຍມພີ່ຄະນະສາຍບຸນສາຍຍາຕິທຳໄດ້ມີຈິດສັດທາບໍລິຈາກແມ້ແຕ່ 500 ກີບຂຶ້ນໄປເນາະ ປັດຈຸປັດໄຈເຫຼົ່ານັ້ນ ພະອາຈານກໍໄດ້ປ່ຽນມາເປັນອິດ ເປັນປູນ ເປັນຫີນ ເປັນຊາຍ ເປັນດິນຈີ່ຊີມັງ ສ້າງສາພັດທະນາວັດວາ. ພະອາຈານນີ້ນະ ລົ້ມລຸກຄຸກຄານ ອອກຕົນຍາດໂຍມ ລົ້ມລຸກຄຸກຄານ ຄືລຳບາກມາແຕ່ນ້ອຍ. ເພາະວ່າຫຍັງ? ລຳບາກມາດ້ວຍການເດີນທຸດົງ. ພະອາຈານນີ້ເດີນທຸດົງຕັ້ງແຕ່ເປັນສາມະເນນ ໄປຢູ່ກັບຄູບາອາຈານ ເພິ່ນກໍໃຫ້ໄປປະຕິບັດ ປະຕິບັດສິນ ປະຕິບັດທຳ ກຳຈັດຈິດກຳຈັດໃຈທີ່ມັນມີຄວາມໂກດ ຄວາມໂລບ ຄວາມຫຼົງ ທີ່ມັນຍັງມີໂມຫະໂທສະຢູ່ໃນ ຄືເວົ້າພາສາບ້ານເຮົາ ຕັດຄວາມອິດສາພະຍາບາດບຽດບຽນໃຫ້ມັນນ້ອຍລົງທີ່ສຸດ. ນີ້ລະ ພະອາຈານຍັງບອກ ໄດ້ປັດຈຸປັດໄຈທີ່ໄດ້ມາກໍໄປຊ່ວຍເຫຼືອສັງຄົມ. ພະອາຈານນີ້ໄປຊ່ວຍເຫຼືອຄົນຫູໜວກຕາບອດ, ຊ່ວຍເຫຼືອໂຮງຮອກໂຮງຮຽນ, ໂຮງໝອກໂຮງໝໍ, ຊ່ວຍເຫຼືອໄພນ້ຳທອກນ້ຳຖ້ວມ, ຊ່ວຍເຫຼືອສັງຄົມຕ່າງໆ. ເຮົາສ້າງຄຸນງາມຄວາມດີໃຫ້ກັບສັງຄົມນະ. ສ່ວນຜູ້ໃດທີ່ບໍ່ເຮັດບໍ່ທຳ ແລ້ວເອົາພະອາຈານໄປນິນທາ, ໄປເອົາພະອາຈານໄປເວົ້າໄປດ່າ, ພະອາຈານກໍຍົກມືສາທຸນຳ. ພະອາຈານບໍ່ຖືສາເດີ ໂຍມພໍ່ໂຍມແມ່ໂຍມພີ່ເດີ, ພະອາຈານບໍ່ຖືສາ. ພະອາຈານຕ້ອງຂອບມົກຂອບໃຈໂຍມພໍ່ໂຍມແມ່ໂຍມພີ່ເຫຼົ່ານັ້ນທີ່ຄອຍເປັນກຳລັງໃຈໃຫ້ພະອາຈານ. ໜຶ່ງ ພະອາຈານຈະຊີ້ໂຕຕົວເອງວ່າ ເອະ ເຮົາເຮັດຜິດບໍ່ ເຂົາເຖິງເອົາໄປປະຈານ. ພະອາຈານນີ້ຕັ້ງແຕ່ຕັ້ງເຟສບຸກຂຶ້ນມາແລກໆເນາະ, ຄົນວ່າຈັ່ງຊັ້ນຈັ່ງຊີ້ ຈົນທຸກມື້ນີ້ນະ ຜູ້ຕິດຕາມຕິກຕັອກ ຜູ້ຕິດຕາມເຟສບຸກ ຜູ້ຕິດຕາມຢູທູບ ລວມໆມາ 3-4 ລ້ານຄົນ. 3-4 ລ້ານຄົນນີ້ເປັນກະບອກສຽງ ເຮັດຄຸນງາມຄວາມດີ ເປັນສັກຂີພະຍານໃຫ້ພະອາຈານວ່າ ພະອາຈານນີ້ໄດ້ສ້າງຄຸນງາມຄວາມດີ ຊ່ວຍເຫຼືອອອກຕົນຍາດໂຍມ ເຮັດແທ້ທຳຈິງ. ເພາະວ່າຫຍັງ? ຜົນງານ ຜູ້ເວົ້າບໍ່ເຮັດ ຜູ້ເຮັດບໍ່ເວົ້າ. ຜູ້ທີ່ດ່າພະອາຈານ ພະອາຈານກໍຂໍອະໄພ ຫາກວ່າໄປຂວາງຫູ ໄປຂວາງຕາ ໄປເຕະແຂ້ງ ໄປເຕະຂາ ໄປເກີນໜ້າເກີນຕາ. ພະອາຈານນີ້ເຄີຍໂດນມາທຸກສາລະພັດ. ແມ້ທັງບາງຄັ້ງບາງຄາວ ບໍ່ແມ່ນເຈົ້າຂອງເຮັດ ແຕ່ໝູ່ໄປແຕ່ງພາບໃສ່ ຄົນກໍມາທົວລົງ ເອີຍ ກໍຄືວ່ານັ້ນລະ. ຜູ້ອື່ນນະ ໂຍມພໍ່ໂຍມແມ່ໂຍມພີ່ນະ ຜູ້ອື່ນນະ ເຂົາໂພສຜູ້ອື່ນນີ້ບໍ່ດັງ, ເຂົາໂພສດ່າຜູ້ອື່ນນີ້ບໍ່ດັງ, ແຕ່ໂພສພະລິນລົງໄປນີ້ ປຶ້ຍ ກົດທົ່ວໆໆໆ. ຖ້າພາສາບ້ານເຮົາແມ່ນບໍ່ມີບ່ອນຈອດ ທົ່ວກະດາຍເນາະ. ນີ້ລະ ພະອາຈານຍັງບອກວ່າ ພະອາຈານຈັດບຸນກະທອກກະຖິນ ຈັດບຸນສວດໝອກສວດມົນ ພະອາຈານພູມອົກພູມໃຈ ມີອອກຕົນຍາດໂຍມ ຄືຊາວພຸດນະ ໂຍມພໍ່ໂຍມແມ່ໂຍມພີ່ ມີອອກຕົນຍາດໂຍມຜູ້ທີ່ເປັນພຸດທະສາສະນິກະຊົນນີ້ ຫັນໜ້າເຂົ້າວັດນະ ດີບໍ່? ດີ. ເພາະວ່າຫຍັງ? ພຸດທະສາສະໜາເປັນທີ່ເພິ່ງທາງຈິດທາງໃຈ, ພຸດທະສາສະໜາເປັນທີ່ເພິ່ງທີ່ກາບທີ່ໄຫວ້ ທີ່ອອກຕົນຍາດໂຍມເຄົາລົບສັດທາ. ຖ້າບໍ່ສັດທານີ້ບໍ່ມາແມ່ນບໍ່? ຖ້າບໍ່ສັດທາວັດນີ້ບໍ່ມາ, ຖ້າບໍ່ສັດທາໃນພໍ່ແມ່ຄູບາອາຈານບໍ່ມາ, ຖ້າບໍ່ສັດທາໃນຄຳສອນພະພຸດທະເຈົ້າບໍ່ມາ. ແຕ່ນີ້ເຮົາມີຄວາມສັດທາໃນພໍ່ແມ່ຄູບາອາຈານ, ສັດທາໃນພະພຸດ, ສັດທາໃນພະທຳ, ສັດທາໃນພະສົງ, ສັດທາໃນຄຸນງາມຄວາມດີ, ໄດ້ມາຮ່ວມສ້າງຮ່ວມສາ ຮ່ວມກິນຮ່ວມທານ. ເຊື່ອເຖາະ ພະອາຈານເຊື່ອເຖາະວ່າເຮົານີ້ອາຍຸບໍ່ຮອດ 100 ປີ. ຖ້າພະພຸດທະເຈົ້າເພິ່ນວ່າຈັ່ງໃດ? ພະພຸດທະເຈົ້າວ່າຊີວິດຂອງຄົນເຮົານີ້ມັນບໍ່ແນ່ບໍ່ນອນ ບໍ່ທ່ຽງບໍ່ແທ້ ບໍ່ແນ່ບໍ່ນອນ. ຍັງເຫຼືອແຕ່ຄຸນງາມຄວາມດີເທົ່ານັ້ນທີ່ຍັງຄົງໄວ້. ເຮົານີ້ ໂອ້ຍ ຖ້າເຮົາບໍ່ສ້າງຄຸນງາມຄວາມດີນີ້ ຕາຍໄປກໍບໍ່ມີຫຍັງເອົາໄປໄດ້. ຊັບສິນເງິນທອງ ແກ້ວແຫວນເງິນທອງ ອັນຊຸເຈົ້າຊິດ່າຜູ້ນັ້ນດ່າຜູ້ນີ້ນະ. ນີ້ລະ ພໍ່ແມ່ຄູບາອາຈານເຄີຍສອນພະອາຈານວ່າ ເອົ້າ ຜູ້ໃດຊິດ່າກໍຢ່າເດີ ອາຈານລິດເດີ ໃຫ້ຍຶດໝັ້ນໃນຄຳສອນພະພຸດທະເຈົ້າວ່າ ນັດຖິໂລເກອະນິນທິໂຕ ບໍ່ມີຜູ້ໃດທີ່ບໍ່ຖືກຕິສິນນິນທາບົນໂລກໃບນີ້ນະ. ດີປານໃດເຂົາກໍດ່າ, ຊົ່ວປານໃດເຂົາກໍດ່າ, ຢູ່ເສີຍໆເຂົາກໍດ່າ. ເອົ້າ ເພາະວ່າຫຍັງ? ເພາະວ່າຄົນເນາະ, ອັນນີ້ແຫຼະເຂົາເອີ້ນວ່າຄົນ. ແຕ່ພະອາຈານຂໍຖວາຍກຳລັງໃຈພໍ່ແມ່ຄູບາອາຈານຜູ້ທີ່ເຮັດດີທຳດີ ໂດຍສະເພາະຄູບາອາຈານຜູ້ທີ່ປະຕິບັດສິນປະຕິບັດທຳ ເຜີຍແຜ່ຄຳສອນພະພຸດທະເຈົ້າ, ຍົກມືອະນຸໂມທະນາບຸນ, ເຮັດດີຕໍ່ໄປ, ຢ່າທໍ້ຢ່າຖອຍ. ພະອາຈານນີ້ນະ ໂດນມາທຸກສາລະພັດ, ມີຄົນຢຽບຈົນຈຳດິນ, ແຕ່ພະອາຈານຍັງສູ້. ຄູ່ມື້ນີ້ພະອາຈານສູ້ ຍ້ອນຫຍັງ? ຍ້ອນມີໂຍມພໍ່ໂຍມແມ່ໂຍມພີ່ເປັນກຳລັງໃຈໃຫ້ຕະຫຼອດ. ຍ້ອນມີໂຍມພໍ່ໂຍມແມ່ໂຍມພີ່ບອກວ່າ ເອີ ສູ້ເດີອາຈານລິນເດີ ສູ້ເດີພະລິນເດີ. ສູ້ຫຍັງ? ສູ້ກັບໃຈຕົນເອງ, ສູ້ກັບກິເລດຕັນຫາ. ນີ້ ເພາະຕອນນີ້ພະອາຈານສ້າງໄດ້ເປັນວັດຂອງຕົນເອງ, ມີລູກໂຈລູກເນນຢູ່ນຳເປັນ 30-40 ອົງ, ມີສັດທາຍາດໂຍມພໍໄດ້ມາສົ່ງເຂົ້າສົ່ງນ້ຳແດ່. ເພາະສະນັ້ນແລ້ວ ໂຍມພໍ່ໂຍມແມ່ໂຍມພີ່ ເປັນກຳລັງຈິດກຳລັງໃຈໃຫ້ຜູ້ທີ່ເຮັດດີທຳດີ. ຊຸມື້ນີ້ນະ ເຮັດດີກໍບໍ່ກ້າເຮັດລະ ບາງຄົນເນາະ. ເພາະວ່າຫຍັງ? ຄົນອິດສາ. ເຮັດດີເກີນໜ້າເກີນຕາ ໝູ່ກໍອິດສາ, ບໍ່ເຮັດດີໝູ່ກໍດ່າ, ຢູ່ຊື່ໆໝູ່ກໍເວົ້າ. ນີ້ລະ ເພາະສະນັ້ນລະ ຈົ່ງເຮັດຈົ່ງທຳ, ກ້າເຮັດກ້າທຳ ກ້າລົງມື, ຊີວິດເຈົ້າຈະຈະເລີນ. ພະອາຈານນີ້ຊິສ້າງພະເຈົ້າໃຫຍ່ນີ້ນະ, ໂອ້ຍ ພະອາຈານຍັງຄິດໃນໃຈວ່າ ໂອ້ຍ ໂຍມພໍ່ໂຍມແມ່ເອີຍ ມາຮ່ວມສ້າງຮ່ວມສານຳກັນເດີເນາະ. ອະນາຄົດນີ້ຊິສ້າງພະເຈົ້າໃຫຍ່ນີ້ນະ ໂຍມພໍ່ໂຍມແມ່ຜູ້ໃດຊິຮ່ວມກັບພະອາຈານ? ຕອນນີ້ພະອາຈານມີແລ້ວຕົ້ນທຶນ ເສົາເອກກໍໄດ້ແລ້ວ ເສົາໂທກໍໄດ້ ເສົາຕີກໍໄດ້ແລ້ວ. ໂອ້ ສາທຸນຳກັນນະ. ເອົາ ກົດສາທຸມາ ກົດສາທຸມາເດີ ສາທຸ. ເອົາ ເອົາ ກົດສາທຸມາ ກົດສາທຸມາເດີ ກົດສາທຸມາເດີ. ເອົາ ກົດນ້ອມສາທຸມາ ໂຍມພໍ່ໂຍມແມ່. ສາທຸ ສາທຸ ເບິ່ງກ່ອນ. ປະໂທ ນີ້ ຄົນກໍກົດສາທຸມາອີ່ຫຼີໄດ໋ນະ. ມີເພຈພະອາຈານມາເປັນຜູ້ໂຊກແຈກໜຶ່ງ. ໂອ້ ອັນນີ້ຢ່າໄປເຮັດໃດ໋ ລະວັງໃດ໋ເຈົ້າເອີຍ. ຢ່າໄປຫຼົງເຊື່ອໄດ໋ວ່າແຈກນັ້ນແຈກນີ້ນະ. ແກັງຄອລເຊັນເຕີຫຼາຍໆ ຄູ່ມື້ນີ້ນະ. ໂອ້ຍ ເນາະ ຂ້ອຍກໍເປັນຕາງຶດໃດ໋ນີ້. ເອົາຮອດໃສລະ ຮອດໃສລະ? ເອົາ 800 900 ຄົນລະມື້ນີ້. ເອົາແຊຂໍໃຫ້ເຖິງ 1000 ຄົນ. ຍ້ອນພະອາຈານເປັນພະທີ່ດີ. ອ້າວ ສາທຸ ນີ້ລະ ໂຍມພໍ່ໂຍມແມ່ ມື້ນີ້ຂໍໃຫ້ເຖິງ 1000 ຄົນ. ເອົາ ສາທຸ ປາຕິຫານມີຈິງ. ມື້ນີ້ຂໍໃຫ້ອອກຕົນຍາດໂຍມເຂົ້າມາຮັບຟັງ 1000 ຄົນ. ພະອາຈານຊິບອກຂ່າວດີອີກຂ່າວໜຶ່ງ. ຢາກຟັງບໍ່ຂ່າວດີອະ? ຖ້າຢາກຟັງຂ່າວດີນີ້ ຢ່າຟ້າວໄປໃສເດີ. ຖ້າຜູ້ໃດຢາກຟັງຂ່າວດີ ຢ່າຟ້າວໄປໃສ. ຂໍໃຫ້ຮອດ 1000 ຄົນ ພະອາຈານຊິບອກຂ່າວດີໃຫ້ຟັງ. ອ້າວ ສາທຸ ສາທຸ. ຕອນນີ້ 900 ແລ້ວ. ອອກຕົນຍາດໂຍມ ພະອາຈານຍັງບອກວ່າມື້ທອດກະຖິນເນາະ ມີໂຍມແມ່ປຸນຍະນຸດກໍຈອງເສົາເຂົ້າມາ 2 ລ້ານບາດ ຈາກປະເທດໄທ. ໂຍມແມ່ແມວ 1 ລ້ານບາດ ຈາກ ສປປ ລາວ. ແລ້ວກໍໂຍມແມ່ບົວຄຳ ໂຍມແມ່ບົວຄຳກໍຈອງເຂົ້າມາ 100,000 ບາດ. ເອີຍ ບໍ່ແມ່ນ ຂໍອະໄພ ຢ່າໄປລົດຂອງລາວ 500,000 ເນາະ. ກໍຊຶ່ງກໍຂໍຍົກຍອດເປັນກະຖິນເນາະ ກໍຈອງໄວ້. ຖ້າພະອາຈານສ້າງພະເຈົ້າມື້ໃດພຸ້ນລະ ໂຍມແມ່ທັງສາມນີ້ກໍຊິໄດ້ຊ່ວຍພະອາຈານເຕັມທີ່ ຊ່ວຍເປັນແຮງຈິດແຮງໃຈ ແຮງບັນດົນບັນດານຈິດບັນດານໃຈ ສ້າງນຳກະທຳບຸນນຳກັນ. ສ່ວນເຮົາກະຮ່ວມຕາມກຳລັງສັດທາ ແມ່ນບໍ່? ໂຍມແມ່ເດືອນ ໂຍມແມ່ຊີ ໂຍມແມ່ພີ່ໆເນາະ ຮ່ວມເປັນກຳລັງສັດທານຳກັນ. ຕອນນີ້ເສົາເອກ ເສົາໂທ ເສົາເອກ ເສົາໂທ ເສົາຕີ ມີເຈົ້າພາບແລ້ວ ແລ້ວກໍຍັງຈະມີຮອງເສົາເອກ ຮອງເສົາໂທ ແລ້ວກໍຮອງເສົາຕີ ແລ້ວກໍເສົາບໍລິວານນະ. ໂຍມພໍ່ໂຍມແມ່ໂຍມພີ່ຜູ້ມີຈິດສັດທາກໍຮັບກັນເຂົ້າມາຫຼາຍຄົນເນາະ. ເອົາ 900 ຄົນແລ້ວ. ເອົາ ຍັງອີກໜ້ອຍໜຶ່ງຊິຮອດພັນ. ຖ້າຮອດ 1000 ຄົນນີ້ ພະອາຈານຊິບອກຂ່າວດີອີກຂ່າວໜຶ່ງແນ່. ຖ້າເອົາ ລອງເບິ່ງດູວ່າຊິມີບໍ່. ເອົາ ສາທຸ ສາທຸ. ຈະເລີນພອນເດີ ໂຍມພໍ່ໂຍມແມ່ໂຍມພີ່ເດີ. ສ້າງບຸນສ້າງບາລະມີນຳກັນເດີ. ນີ້ ເຮົາມີນ້ອຍກະທານນ້ອຍ ມີຫຼາຍກະທານຫຼາຍ. ແລ້ວກະມື້ວັນທີ ພະອາຈານນີ້ນະ ໄດ້ປັດຈຸປັດໄຈມາກໍຈິງ, ພະອາຈານນີ້ໄປຊ່ວຍເຫຼືອຄູບາອາຈານຫຼາຍໆວັດນະ. ພະອາຈານນີ້ໄດ້ປັດໄຈມາ ພະອາຈານນີ້ໄປຊ່ວຍເຫຼືອວັດ. ຮູ້ບໍ່ວັດໃດແດ່? ໂອ້ ໂຍມພໍ່ໂຍມແມ່ໂຍມພີ່ເອີຍ, ພະອາຈານນີ້ນະ ໄປຊ່ອຍວັດວັງຊ້າງກະ 30 ລ້ານ, ໄປຊ່ວຍວັດອາຈານເກດ 100 ລ້ານ, ໄປຊ່ວຍວັດອາຈານໃຫຍ່ວັນຄຳນີ້ 55 ລ້ານ, ຍັງຊິໄປຊ່ວຍວັດອາຈານດວງຕາ, ວັດອາຈານໃຫຍ່ສີທົນ, ວັດອາຈານອຸໄທ ແລ້ວກໍໄປຊ່ວຍຫຼາຍໆທີ່ຫຼາຍໆແຫ່ງນີ້ລະ. ພະອາຈານນີ້ໄດ້ເງິນມານີ້ ພະອາຈານບໍ່ເອົາໄວ້ໃດ໋, ພະອາຈານໄດ້ໄປຊ່ວຍແຕ່ລະວັດ ແຕ່ລະວັດ ແຕ່ລະວັດນະ. ເພາະວ່າຫຍັງ? ເພາະວ່າເຮົາເນີ້ຍມີຈິດສັດທາໃນພະພຸດທະສາສະໜາ ກໍຕ້ອງເຮັດບຸນເຮັດທານ, ໄປຊ່ວຍວັດນັ້ນ ໄປຊ່ວຍວັດນີ້, ຊ່ວຍກັນສ້າງ ຊ່ວຍກັນສາ ຊ່ວຍກັນພັດທະນາເນີ້ຍ. ລວມໆເນາະ ໂອ້ຍ ໂຍມພໍ່ໂຍມແມ່ໂຍມພີ່ ແຕ່ຫຼາຍຄົນກໍບໍ່ເຂົ້າໃຈເນາະ, ມາຈົ່ມມາເວົ້າໃຫ້ພະອາຈານຈັ່ງຊັ້ນຈັ່ງຊີ້ແມະນະ. ສາທຸ. ນີ້ໆໆ ຫຼາຍຄົນໄດ໋ ຈົ່ມພະອາຈານວ່າ ໂອ້ຍ ພະອົງນີ້ໜ້າຕາດີ ບໍ່ເກີນສາມມື້ມັນກະສິກແລ້ວ. ໂອ້ຍ ອັນເຈົ້າໄປເວົ້າຈັ່ງຊັ້ນ ຂ້ອຍຈົນຫົວລ້ານຍ້ອນເຈົ້ານີ້ລະ. ເນີ້ຍ ຜູ້ໃດກໍຜູ້ຈົ່ມຫຼາຍເນີ້ຍ ຄິດຫຼາຍຫົວຈົນລ້ານ ຄິດເບິ່ງເຈົ້າວ່າ. ແຕ່ທັງນັ້ນທັງນີ້ເນາະ ໂຍມພໍ່ໂຍມແມ່ໂຍມພີ່ເນາະ ພະອາຈານກະເຊື່ອວ່າສິ່ງສັກສິດມີຈິງ, ປາຕິຫານມີຈິງ, ຄຳສອນພະພຸດທະເຈົ້າມີຈິງ. ເພາະວ່າຫຍັງ? ເຮົາເຮັດດີທຳດີ ເຮົາໄດ້ດີ. ເຮັດດີໄດ້ດີ ທຳດີ ຄິດດີໄດ້ດີເນາະ. ແຊຫຼາຍແລ້ວ ບອກຂ່າວດີເລີຍ. ເອົາ ແມ່ລະອໍບອກວ່າ ແຊໃຫ້ແລ້ວ ບອກຂ່າວດີເລີຍ. ຊິບອກຂ່າວດີຊະບໍ? ໂຍມແມ່ດາລິວັນກໍຮັບຟັງຢູ່ເດີ. ແມ່ດາລິວັນກໍຮັບເປັນເຈົ້າພາບຊ່ວຍພະອາຈານໄດ້. ສາທຸ ອະນຸໂມທະນາບຸນເດີ. ນີ້ຊິໄປ ຍັງມີໂອກາດຊິໄປອັນນີ້ໄດ້ນີ້ ໄປຢຽບທີ່ຢຽບທາງ. ຕ້ອງຂອບມົກຂອບໃຈໂຍມພໍ່ໂຍມແມ່ໂຍມພີ່ທີ່ຄະນະສາຍບຸນໄດ້ຂາຍທີ່ແລ້ວມາຊ່ວຍພະອາຈານສ້າງວັດເນາະ. ໂອ້ ຫຼາຍຄົນກໍຂາຍທີ່ຂາຍທາງ ບາງຄົນກໍມາຮ່ວມອຸໂປໂມທະນາ ມາກິນມາທານ ມາສ້າງມາສາ. ນີ້ໆໆ ເອົ້າ ຫຼາຍຄົນເບິ່ງກ່ອນ. ອາຈານເອີຍ ສາທຸ. ເອົ້າ ພະອາຈານຂໍເລົ່າເລື່ອງກະຖິນໃຫ້ຟັງສັກໜ້ອຍກ່ອນເນາະ. ຢາກຟັງບໍ່? ຖ້າຜູ້ໃດຢາກຟັງເລື່ອງກະຖິນ ດຽວຄອມເມັນເຂົ້າມາ. ຕອນນີ້ອອກຕົນຍາດໂຍມເຂົ້າມາເບິ່ງຫຼາຍ. ຜູ້ໃດຢາກຟັງເລື່ອງບຸນກະຖິນ ຄອມເມັນເຂົ້າມານະ. ກະຖິນນີ້ມັນກໍຈະມີສາມສີ່ກະຖິນເດີ ມີສີ່ກະຖິນ. ຢາກຟັງບໍ່? ຖ້າຢາກຟັງກົດໜຶ່ງເຂົ້າມາ. ເອົາ ໂຍມພໍ່ໂຍມແມ່ ຊ່ວຍແດ່ ວັດທີ່ຈະເລີນແລ້ວ ຄືບໍ່ຊ່ວຍວັດທີ່ຖືກໄຟໄໝ້ແດ່ອາຈານ? ວັດໃດເນາະພໍ່ອອກ? ວັດໃດໄຟໄໝ້ນະ? ບອກພະອາຈານແດ່ ພະອາຈານຊິໃຫ້ລູກສິດລູກຫາໄປຊ່ວຍ. ເອົາ ວັດໃດລະ? ວັດພະອາຈານກໍສ້າງໃໝ່ຄືກັນ. ເອົາ ຊ່ວຍກັນແຊ ແລະ ກົດໜຶ່ງເຂົ້າມາຖ້າຢາກຟັງ. ເອົາ ພະອາຈານຊິຂໍເອົາຄຳເທດຄຳສອນຂອງພໍ່ແມ່ຄູບາອາຈານມາເທດມາສອນໃຫ້ໂຍມພໍ່ໂຍມແມ່ໂຍມພີ່ໄດ້ຟັງ. ສາທຸ. ມື້ນີ້ຊິມາເທດເລື່ອງບຸນກະຖິນໃຫ້ຟັງເດີ. ຈັ່ງໃດກໍຢ່າລະ ອອກຕົນຍາດໂຍມເນາະ ມື້ນີ້. ເບິ່ງກ່ອນ ເບິ່ງກ່ອນ ເບິ່ງກ່ອນ. ໂຍມຫຼາຍຄົນກໍຈົ່ມເຂົ້າມາເດ້ ອາຈານເອີຍ ເມື່ອໃດຊິເທດໃຫ້ຟັງຈັກເທື່ອ? ສາທຸ ສາທຸ. ຂ້ອຍບໍ່ຢາກເວົ້າຫຼາຍນະ. ນີ້ ສາທຸ ສາທຸ. ເອົາ ຮ້ານຂາຍດອກໄມ້ສວຍງາມ ເຈົ້າໄດ້ມາຂາຍຢູ່ວັດຂ້ອຍຢູ່ບໍ່ມື້ນັ້ນນະ? ເອົາ ເບິ່ງເດີ ຟັງຈັກບາດແລ້ວເນາະ. ສາທຸ. ຂໍນອບນ້ອມຄຸນພະສີລັດຕະນະໄຕ ຂໍກາບຂໍໄຫວ້ພໍ່ແມ່ຄູບາອາຈານ ຜູ້ມີສິນຜູ້ມີທຳ ແລະ ຂໍຈະເລີນພອນໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳ ຜູ້ທີ່ສົນໃຈໃນສິນໃນທຳໃນຄ່ຳຄືນນີ້. ຕອນນີ້ພະອາຈານກຳລັງໄລຟ໌ສົດ, ຕອນນີ້ພະອາຈານກຳລັງບັນຍາຍທຳ, ຊຶ່ງມີໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາຕິທຳ ເຂົ້າມາກົດໄລກົດແຊກໍ 2,000 ກວ່າເນາະ. ໂອ້ ສາທຸ ສາທຸ. ຕອນນີ້ກຳລັງໄລຟ໌ສົດຢູ່ເນາະ. ພະອາຈານກໍຊິມາເວົ້າເລື່ອງບຸນກະຖິນ. ບຸນສຳພັນສຳຄັນກໍຄົນຈັດໃຫ້ ໂຍມພໍ່ໂຍມແມ່ໂຍມພີ່ເອີຍ. ຖ້າບຸນບໍ່ສຳພັນນີ້ ໝູ່ໃສ່ຊອງໃຫ້ກໍຍັງບໍ່ໄປ, ໂດຍສະເພາະງານດອງ, ໂດຍສະເພາະງານບຸນເນາະ. ແຕ່ພິເສດ ໂຍມພໍ່ໂຍມແມ່ໂຍມພີ່ ບຸນກະຖິນທີ່ຜ່ານມາຢູ່ວັດພະອາຈານ ມື້ວັນທີ 25 ທີ່ຜ່ານມາ ພະອາຈານໄດ້ເຮັດບຸນກະຖິນຂຶ້ນ. ໂອ້ຍ ອອກຕົນຍາດໂຍມກໍມາສວດມົນຖືສິນປະຕິບັດທຳ ມາແຫ່ບຸນກະຖິນ ມາຈາກຝັ່ງໄທ ມາຈາກຝັ່ງລາວ. ໂອ້ຍ ມີຄວາມສຸກ ມີຄວາມຈະເລີນ ໄດ້ມາບຸນກະຖິນຢູ່ວັດພະອາຈານ ວັດປີທີໜຶ່ງເນາະ. ຊຶ່ງພະອາຈານກໍໄດ້ຮັບເສັດຮຽບຮ້ອຍ, ພະອາຈານກໍການ, ພະອາຈານກໍໄດ້ໃຊ້ເພາະໃຊ້ພາ. ບຸນກະຖິນຂຶ້ນຊື່ວ່າພາ, ສ່ວນປັດຈຸປັດໄຈຄືສ້າງສາພັດທະນາວັດວາ. ຄືພະອາຈານນີ້ວັດສ້າງໃໝ່, ວັດສ້າງໃໝ່ ປະຕິສັງຂອນໃໝ່. ພະອາຈານມາຢູ່ແລກໆ ກໍມີແຕ່ໂຕປວກໂຕຫຍັງກິນກຸຕອງກຸຕິເນາະ, ແຕ່ນີ້ພະອາຈານກໍພັດທະນາໄປເລື້ອຍໆ. ຕອນນີ້ມີລູກໂຈລູກເນນນີ້ຮຽນໜັງສືນຳພະອາຈານນີ້ 30-40 ອົງ ແລະກໍຊິມີສອນພາສາອັງກິດພາກພິເສດອີກແນ່. ໂອ້ ສົ່ງເສີມລູກໂຈລູກເນນ ແລະກໍຊ່ວຍເຫຼືອສັງຄົມ ອະນຸເຄາະສົງເຄາະ ຊ່ວຍເຫຼືອສັງຄົມ ໄຟໝອກໄຟໄໝ້ ຊ່ວຍເຫຼືອໄຟນ້ຳທອກນ້ຳຖ້ວມຫຼາຍໆຢ່າງ. ກໍໄດ້ມາຈາກໃສ? ໄດ້ຈາກປັດຈຸປັດໄຈຈາກໂຍມພໍ່ໂຍມແມ່ ຄະນະສາຍບຸນສາຍຍາຕິທຳນີ້ລະ. ໂດຍສະເພາະບຸນກະຖິນນີ້ ພະອາຈານກໍດີອົກດີໃຈນຳ ທີ່ໂຍມພໍ່ໂຍມແມ່ໂຍມພີ່ໄດ້ຊ່ວຍພະອາຈານ. ພະອາຈານກໍຊິເກັບໄວ້ສ້າງພະເຈົ້າໃຫຍ່ເນາະ, ເພາະວ່າພະອາຈານຊິມີໂຄງການສ້າງພະເຈົ້າໃຫຍ່ໄດ໋ນະ. ຕອນນີ້ກໍກຳລັງອອກແບບເຮັດເອກະສອກເອກະສານນີ້ ຊິສ້າງພະເຈົ້າໃຫຍ່ໄດ໋. ແລ້ວກໍບຸນກະຖິນນີ້ຈະມີສາມແບບ ສີ່ແບບ. ໜຶ່ງ ບຸນກະຖິນເນົ່າ. ຟັງໄວ້ເດີ ອາຈານໃຫຍ່ເພິ່ນເທດໃຫ້ພະອາຈານຟັງ. ໜຶ່ງ ບຸນກະຖິນເນົ່າ, ສອງ ບຸນກະຖິນບູດ, ສາມ ບຸນກະຖິນເຊົາ, ສີ່ ບຸນກະຖິນສົມບູນ. ສີ່ຢ່າງ. ຢາກຮູ້ບໍ່? ຖ້າຜູ້ໃດຢາກຮູ້ ຝາກຄອມເມັນເຂົ້າມາແດ່ ແລ້ວກໍຟັງໃນຕອນນີ້ ຟັງເວລາໃດ ຟັງວັນທີໃດ ເວລາໃດ ຝາກຄອມເມັນເຂົ້າມາແດ່ເນາະ ວ່າຊື້ຈັ່ງນັ້ນຈັ່ງຊີ້ ແລ້ວກໍຮັບຟັງຢູ່ໃສ. ຖ້າຢາກຮູ້ສີ່ຢ່າງນີ້ ຝາກຄອມເມັນເຂົ້າມາ. ພະອາຈານມີເລື່ອງເລົ່າເລື່ອງໜຶ່ງເນາະ. ສະໄໝກ່ອນ ເສດຖີ ເສດຖີແປວ່າຫຍັງ? ເສດຖີແປວ່າຜູ້ມີເງິນ. ເສດຖີແປວ່າຜູ້ລ່ຳຜູ້ລວຍ. ເສດຖີນີ້ເຮັດບຸນກະຖິນນີ້ ເສດຖີນີ້ເຮັດບຸນກະຖິນນີ້ ໂອ້ ຢາກໄດ້ບຸນວ່າຊັ້ນ ຕັ້ງບຸນກະຖິນຂຶ້ນມາ. ມັກຄະທາຍົກ ຫຼືວ່າ ສິລິວັດນັ້ນກະອາລາທະນາໄດ໋ ອາລາທະນາເທດ ອາລາທະນາທຳ ສັກເຄເທວະດາລົງມາວ່າ ສັກເຄກາເມຈາຮູເປ ຄີລິສີຄາລະຕະເຕ ຈັນຕາລິເຄວິມາເນ ໂດຍສະເພາະຄົນທີ່ສັກເຄມ່ວນກໍມ່ວນ ມ່ວນ ມ່ວນ. ບາດນີ້ເທວະດາ ເທວະດາເຈົ້າທີ່ກັບເທວະດາພະເນຈອນ ຮູ້ບໍ່? ເທວະດາພະເນຈອນແປວ່າຫຍັງ? ເທວະດາທີ່ຈອນໄປຈອນມານັ້ນນະ. ເທວະດານີ້ກໍມີໄດ໋ ຜູ້ຢາກເຮັດບຸນ ຜູ້ບໍ່ຢາກເຮັດບຸນ. ເທວະດານີ້ກໍຢາກໄດ້ບຸນກໍມີ ເທວະດາບໍ່ຢາກໄດ້ບຸນກໍມີ. ຫຼັງຈາກນັ້ນເທວະດາຢາກໄດ້ບຸນນີ້ກໍວ່າຈັ່ງໃດ? ວ່າ ໂອ້ຍ ເບິ່ງ ມື້ນີ້ຊິໄປບຸນກະຖິນກ່ອນ. ໄດ້ຍິນວ່າກະຖິນນີ້ ມີເສດຖີເຮັດບຸນກະຖິນ ກະບາດນີ້ກະມາ ບາດນີ້ເສດຖີນີ້ຕັ້ງບຸນກະຖິນຂຶ້ນກອງໜຶ່ງປຶບ ເສັດຮຽບຮ້ອຍ ເທວະດານີ້ກໍມາບອກ ເອົາເຮີ້ຍ ສ່ຽວ ວ່າຊັ້ນ. ເທວະດາກໍມີສ່ຽວໄດ໋ພຸ້ນນະ ບໍ່ທຳມະດາໃດ໋ ເທວະດາກໍມີຮອດສ່ຽວ. ບາດນີ້ເທວະດາກໍລົມກັນ ເທວະດາກໍລົມກັນວ່າ ໂອ້ ເປັນຈັ່ງໃດວະ ເທວະດາເຈົ້າທີ່ ມື້ນີ້ໄປບຸນກະຖິນນຳຂ້ອຍບໍ່ ວ່າຊັ້ນ. ບາດນີ້ພໍ່ໃຫຍ່ໜຶ່ງພັດມານອນຢູ່ອັນນັ້ນ ພັດໄດ້ຍິນບາດນີ້. ຊາຍຜູ້ນັ້ນກໍເລີຍໄດ້ຍິນວ່າເທວະດາມາລົມກັນວ່າ ຊິໄປບຸນກະຖິນວ່າ ຊິໄປບຸນກະຖິນວັດນັ້ນວັດນີ້ ຊິໄປບຸນກະຖິນ. ບາດນີ້ເທວະດາເຈົ້າທີ່ກໍເລີຍວ່າ ໂອ້ຍ ຂ້ອຍບໍ່ມີເວລາ ວ່າຊັ້ນ ເຈົ້າໄປເດີ ເຈົ້າໄປບຸນກະຖິນແລ້ວ ເຈົ້າໄປບຸນກະຖິນແລ້ວເປັນຈັ່ງໃດ ມາເລົ່າໃຫ້ຂ້ອຍຟັງແດ່ເດີ ວ່າຊັ້ນ. ອ້າວ ບາດນີ້ເສດຖີກໍເຮັດແຫ່ກະຖິນແລ້ວເນາະ ແຫ່ກະຖິນ ໂອ້ຍ ມ່ວນວ່າຊັ້ນ. ທອດຖວາຍກະທອກກະຖິນໄດ້ຫຼາຍ ໄດ້ຫຼາຍ ຜ້າຕອກຜ້າໄຕ ປັດຈຸປັດໄຈ ເຄື່ອງບໍລິວານນັ້ນໄດ້ຫຼາຍມາ. ເທວະດາອົງນີ້ກໍ ໂອ້ຍ ຍົກມືສາທຸນຳບຸນກະຖິນ ໄດ້ເຮັດບຸນເຮັດທານ ສ້າງນ້ຳກະທຳບຸນ. ບາດນີ້ກໍມາເລົ່າໃຫ້ເທວະດາເຈົ້າທີ່ຟັງ. ບາດນີ້ເທວະດາເຈົ້າທີ່ກໍຖາມ ໄອ້ນີ້ກໍບໍ່ຮູ້ເນາະ ຄືເພິ່ນບໍ່ໄປຫັ້ນນະ ຄືຊຸມທີ່ບໍ່ໄປນີ້ນະ ຊຸມທີ່ບໍ່ໄປນີ້ກໍຖາມລະບາດນີ້ ເປັນຈັ່ງໃດ ເລົ່າໃຫ້ຟັງແດ່ນຸສ່ຽວ ເທວະດານະ ເອົາ ເລົ່າໃຫ້ຟັງແດ່ ວ່າຊັ້ນ. ເທວະດາກໍເລົ່າວ່າ ໂອ້ຍ ໄປບຸນກະຖິນມື້ນີ້ກໍມ່ວນຄັກ ວ່າຊັ້ນ ແຕ່ເສຍດາຍ ວ່າຊັ້ນ. ອ້າວ ເປັນຫຍັງນະວ່າເສຍດາຍ? ເສຍທີ່ຢ່າງໜຶ່ງ ວ່າຊັ້ນ ບຸນກະຖິນນີ້ຄົບສຸດ ອັນໃດກໍຄົບສຸດ ມ່ວນຢູ່ ແຕ່ເສຍທີ່ຢ່າງໜຶ່ງ. ເອົາ ເປັນຈັ່ງໃດ ເສຍທີ່ຫຍັງ? ໂອ້ ບຸນກະຖິນນີ້ນະ ຂອງເສດຖີເນຍ ເສຍດາຍ ເປັນບຸນກະຖິນເນົ່າ ວ່າຊັ້ນ. ເປັນບຸນກະຖິນເນົ່າ. ອ້າວ ຈັ່ງໃດຈະວ່າເນົ່າ ເຈົ້າໄປຫາເລື່ອງເຂົາຈັ່ງໃດວະ? ເທວະດາໄປຫາເລື່ອງພໍ່ອອກແມ່ອອກ. ໂອ້ຍ ບໍ່ເນົ່າຈັ່ງໃດ ອັນອື່ນນີ້ດີໝົດ ແຕ່ເສຍທີ່ ວ່າຊັ້ນ. ເສຍທີ່ຈັ່ງໃດ? ເສຍທີ່ຈັ່ງໃດ? ບຸນກະຖິນວ່າຢ່າໄປຂ້າສັດຕັດຊີວິດນະ ຂ້າສັດຕັດຊີວິດ ຂ້າງົວຂ້າຄວາຍ ລົ້ມງົວລົ້ມຄວາຍ ຂ້າຕັດຊີວິດ ຂ້າແພະ ຂ້າສັດສາວາສິ່ງ. ເອົ້າ ຕາຍ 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 ແມ່ນຫວາ? ອັນອື່ນນີ້ດີໝົດ ວ່າຊັ້ນ ແຕ່ເສຍດາຍ ຂ້າງົວຂ້າຄວາຍໂພດ ວ່າຊັ້ນ. ບາດນີ້ເທວະດາກໍລົມກັນຈັ່ງຊັ້ນນະ ເອົາ ຈັ່ງໃດກໍຢ່າ ເຂົາເຮັດບຸນ ຍົກມືສາທຸ ວ່າຊັ້ນ. ເທວະດານີ້ກໍຍົກມືສາທຸ. ບາດນີ້ຊາຍຜູ້ນີ້ກໍໄປເລົ່າໃຫ້ເສດຖີຟັງກໍໄດ້ ບາດນີ້ເນາະ ໄປເລົ່າໃຫ້ເສດຖີຟັງກໍໄດ້ວ່າ ບາດນີ້ເສດຖີກໍວ່າ ໂອ້ ເປັນຈັ່ງໃດເສດຖີ ວ່າຊັ້ນ ເຈົ້າເຮັດບຸນກະຖິນນຳ ຂ້ອຍຍົກມືສາທຸນຳເຈົ້າເດີ ວ່າ. ອ້າວ ເສດຖີອັນນີ້ກໍວ່າ ໂອ້ ສາທຸ ສາທຸ ເອົາບຸນມາຝາກ ແຕ່ເທວະດາ ຂ້ອຍໄດ້ຍິນເທວະດາລົມກັນ ວ່າຊັ້ນ ບຸນກະຖິນຂອງເຈົ້ານີ້ ເປັນບຸນກະຖິນເນົ່າ ວ່າຊັ້ນ ເປັນບຸນກະຖິນເນົ່າ. ອ້າວ ເປັນຈັ່ງໃດຈະບຸນກະຖິນເນົ່າ ວ່າຊັ້ນ. ອ້າວ ສະຫຼັບຄຳແລ້ວເດ້ ບຸນກະຖິນເນົ່າ ຫຼື ບຸນກະຖິນບູດນີ້. ເອົາ ຂໍເນົ່າຊະກັນ ຂໍເນົ່າຊະ ເປັນບຸນກະຖິນເນົ່າຂອງເຈົ້ານີ້ນະ. ວ້າຍ ເສດຖີກໍບໍ່ດີໃຈແລ້ວ. ອ້າວ ເປັນຈັ່ງໃດ ຂ້ອຍຕັ້ງອົກຕັ້ງໃຈເຮັດບຸນເຮັດທານ ເຈົ້າຄືມາເວົ້າຈັ່ງຊີ້? ອ້າວ ມາເວົ້າຈັ່ງໃດ ຂ້ອຍກໍໄດ້ຍິນເທວະດາເພິ່ນເວົ້າ. ອ້າວ ເທວະດາເພິ່ນເວົ້າຈັ່ງໃດ? ຂ້ອຍກໍເຮັດຄົບສຸດແລ້ວເດ້ຊັ້ນ. ບາດນີ້ເທວະດາເພິ່ນວ່າຈັ່ງຊີ້ວ່າ ເຈົ້ານີ້ຂ້າສັດຕັດຊີວິດ ຂ້າງົວຂ້າຄວາຍ ມີການເບື່ອປາ ມີການຂ້າສັດຕັດຊີວິດແທ້ບໍ່? ເສດຖີກໍວ່າ ໂອ້ ແມ່ນແທ້ ວ່າຊັ້ນ ແມ່ນແທ້ ແມ່ນແທ້ ຂ້ອຍໄດ້ຂ້າສັດຕັດຊີວິດ. ເອົ້າ ບາດນີ້ເສດຖີກໍໄດ້ເຮັດຫຍັງ ກໍວ່າ ໂອ້ ຕັດສິນໃຈໃໝ່ ໄປຂໍຮັບເປັນເຈົ້າພາບອີກວັດໜຶ່ງ ເພິ່ນວ່າ. ໂອ້ ບາດນີ້ກະເຮັດຫຍັງ ກະແຈ້ງຂ່າວປ່າວເຕືອນໄປແລ້ວ ແຈ້ງຂ່າວປ່າວເຕືອນໄປບ້ານນັ້ນບ້ານນີ້ ແຈ້ງຂ່າວປ່າວເຕືອນໄປບ່ອນນັ້ນບ່ອນນີ້. ໂອ້ຍ ອອກຕົນຍາດໂຍມເອີຍ ເສດຖີນີ້ກໍຄົນມີເງິນເນາະ ບາດນີ້ກໍເຮັດແລ້ວ ເທວະດານີ້ກໍຈັ່ງມາຄືເກົ່າ ເຂົາເຊີນ ບໍ່ມາໄດ້ຈັ່ງໃດ ເຂົາເຊີນວ່າ ສະມັນຕາ ຈັກກະວາເລສຸ ອັນຕະລາຄາສັນຕຸ ເທວະຕາ ເຂົາອັນເຊີນເນາະ ຕິດທຸລະການງານກໍໄດ້ມາ ແລ້ວກໍມາຮອດ ບາດນີ້ ເອົ້າ ມາຮອດກໍບອກ ມາຮອດ ອົງເທວະດາອົງເກົ່ານັ້ນລະ ມາຖາມວ່າ ໄປບໍ່ສ່ຽວ ໄປບຸນກະຖິນ? ຜູ້ໃດເຮັດບຸນກະຖິນອີກແລ້ວ ວ່າຊັ້ນ. ເທວະດາກໍວ່າ ຜູ້ໃດເຮັດບຸນກະຖິນອີກແລ້ວ? ເອົ້າ ເສດຖີຜູ້ເກົ່ານັ້ນລະ ຫັ້ນນະ ເສດຖີອີກແລ້ວ. ເອົາ ໄປ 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 ເຈົ້າໄປ ຖ້າເປັນຫຍັງມາແລ້ວ ໄປແລ້ວລະ ສັງເກດເບິ່ງເດີ ຖ້າມີຫຍັງນີ້ບອກຂ້ອຍແດ່ ວ່າຊັ້ນ ເອົາມາເລົ່າໃຫ້ຟັງ. ມື້ນີ້ກໍຕິດທຸລະອີກແລ້ວ ວ່າຊັ້ນ. ຜູ້ໃດ ເທວະດາກໍມີຮອດທຸລະ ໂອ້ໂຫຍ ເທວະດາມີທຸລະ ເສັດຮຽບຮ້ອຍ ອົງນີ້ກໍໄປແລ້ວ ໄປກໍໄປຮອດແລ້ວກໍເບິ່ງເຂົາມ່ວນ ເຂົາງັນ ເຂົາເສບ ເຂົາຟ້ອນ ວ່າຊັ້ນ. ເອີຍ ມີທັງກອງ ມີທັງເຄື່ອງມະຫໍລະສົບ ເຕັ້ນລຳວອກລຳວົງມ່ວນກຶບ ອໍ ແຫ່ກະຖິນ ບາງຄົນນີ້ເກີບຈົນຫຼົງ ບາງຄົນກໍເກີບຈົນຂາດເນາະ. ອ້າວ ມ່ວນເດ້ ແຫ່ກະຖິນແມ່ນບໍ່? ເຕັ້ນລຳວອກລຳວົງ ໝໍລຳຊອກລຳຊິງ ວ່າຊັ້ນຊະ. ເຕັ້ນມ່ວນ ມ່ວນແລ້ວຈຸເພິ່ນນະ ມ່ວນ ກິນເຫຼົ້າເມົາສຸລາມ່ວນ ຕີກັນກໍມີບາງຄົນເນາະ ເມົາ ບາງຄົນນີ້ລຸກຍັງບໍ່ທັນໄດ້ປານນີ້ ມົວເມົາເດ້ ບາງຄົນເມົາເນາະ ກິນເຫຼົ້າເມົາສຸລາເຮຮາປາຕີ້ນະ ເມົາທັງເມົາທັງມ່ວນ. ເອົ້າ ບຸນກໍໄດ້ ໄສ້ກໍເຕັມ ວ່າ ເອົ້າ ມ່ວນ. ບາງຄົນນີ້ໄປອາລາທະນານິມົນກໍເອົາ ຈະໄດ້ໄປອາລາທະນາສິນ ມາຍັງບັນເຕ ວິສຸງ ວິສຸງ ເມົາອ້ວກນະ ວິສຸງ ວິສຸງ ລັກຂະນະທາຍະ ຕິສະລະເນນະສະ ເມົາຫົວສັ່ນຫົວຄອນ ເພາະວ່າຫຍັງ? ເມົາ. ພວກທີ່ມາງານກໍເມົາ ທັງເຕັ້ນ ທັງຟ້ອນ ທັງມ່ວນ ທັງມັນ ທັງໄດ້ ທັງບຸນ ຈັກບຸນຈັກບາບ ມັນອາເລເພນັງ ເຕັ້ນລະວອກລຳວົງ ບາງຄົນກໍຕີກັນ ເມົາເດ້. ບາດນີ້ເສັດຮຽບຮ້ອຍ ທອດຖວາຍກະຖິນ ຍົກ ອິມານິມາຍັງພັນເຕ ກະຖິນະທຸດສັງ ອ້າວ ກະຖິນກະເສັດ ຖວາຍພະສົງອົງຄະເຈົ້າກໍໃຫ້ພອນ ພະເພິ່ນກໍບອກວ່າ ສຸລາເມ ແຕ່ຈັ່ງໃດ? ພະເວົ້າສຸລາເມ ແຕ່ໂຍມບໍ່ສຸລາເມນຳແຫຼະ ໂຍມກໍຟາດເມົາກະທຶກນຶກນອງໄປ ເມົານະ ຫົວສັ່ນຫົວຄອນ. ບາດນີ້ເສັດຮຽບຮ້ອຍ ເປັນຈັ່ງໃດລະ ໂຍມພໍ່ໂຍມແມ່ໂຍມພີ່? ເປັນຈັ່ງໃດ? ເທວະດາກໍກັບມາ ເທວະດາກໍ ໂອ້ ໄດ້ຍ້ອນແຕ່ເທວະດາມີສິນ ຖ້າເທວະດາບໍ່ມີສິນ ຊິເມົານຳເຂົາແທ້. ມາຮອດເທວະດາຢູ່ນີ້ກໍຖາມ ເປັນຈັ່ງໃດສ່ຽວ? ວ່າຊັ້ນ ໄປງານບຸນງານທານມາ ບຸນກະຖິນມາຊຸດນີ້ເປັນຈັ່ງໃດ? ໂອ້ ຊຸດນີ້ເປັນກະຖິນບູດ ວ່າຊັ້ນ. ອ້າວ ເທວະດານີ້ກໍຈະແມ່ນເວົ້າໄປທົ່ວ ງານເມື່ອກີ້ນີ້ກໍເວົ້າກະຖິນເນົ່າ ບັດນີ້ກະຖິນບູດ ມັນເປັນຈັ່ງໃດ? ອັນເຈົ້າໄປສັງເກດໄປຈັບຜິດເຂົາມານະ ບໍ່ບູດຈັ່ງໃດ? ຈັກຕີກັນ ຈັກເຫຼົ້າ ຈັກສຸລອກສຸລາ ເຮຮາປາຕີ້ມ່ວນ. ບາງຄົນນີ້ຫຼົງຮອດເກີບ ລັກຮອດລົດ ບາງຄົນນີ້ຈັກອີ່ຫຍັງ ເວລາຮັບຊອກຮັບສິນ ໄຫວ້ພະສວດມົນກໍຫົວສັ່ນຫົວຄອນ ຫົວແຖໄປຕາມບັນໄດວັດ ເບິ່ງດູ ຍາພໍ່ຍາຕາ ຄູບາອາຈານ ມື້ອື່ນນີ້ເພິ່ນຊິລ້າງຫ້ອງນ້ຳຫ້ອງ ສ້ວມ ຢ້ານແມ່ນພະເຈົ້າພະສົງກໍຈະແມ່ນໄດ້ ອັນບໍ່ເຄີຍລ້າງຫ້ອງນ້ຳກໍໄດ້ລ້າງຫ້ອງນ້ຳ ເພາະວ່າຫຍັງ? ແມ່ອອກແມ່ຕົນຍາດໂຍມໄປປົດທຸກຊະແລ້ວ ບໍ່ລ້າງບໍ່ຖູ ໂອ້ຍ ເມົາຊະໄປຕາມນັ້ນ ຈັກກຸຕອກກຸຕິເຂົາໄປສັ່ນໄປຄອນ ເພາະວ່າຫຍັງ? ເມົາເດ້. ພະເຈົ້າພະສົງບາງຄົນນີ້ມ່ວນຄັກ ພະບໍ່ໄດ້ບວດ ບໍ່ໄດ້ຫົ່ມຜ້າເຫຼືອງແທນ ຜ້າໄຕ ຜ້າຈີວອກຈີວອນ ຊິເອົາໄປຖວາຍພະ ເມົາແຮງ ປູນອນຕາມນັ້ນ. ພຸ້ນນະ ເທວະດາເພິ່ນເລົ່າກໍເສີມໃສ່ເດ້. ໂອ້ ຈັ່ງຊັ້ນຫວາ? ບາດນີ້ຜູ້ຊາຍຄົນນັ້ນມານອນຟັງອີກ ກໍໄດ້ຍິນອີກ ກໍໄປເລົ່າໃຫ້ເສດຖີອີກ. ບາດນີ້ກໍໄປຖາມເສດຖີ ໂອ້ຍ ເສດຖີເອີຍ ເປັນຈັ່ງໃດເສດຖີ ເຈົ້າເຮັດບຸນເຮັດທານນີ້ນະ ຄືວ່າໄດ້ບຸນໄດ້ທານແລ້ວ ຄືຍັງກິນ ຄືຂ້ອຍໄດ້ຍິນວ່າເທວະດາເພິ່ນເວົ້າວ່າ ກະຖິນຂອງເຈົ້າເຮັດມື້ນີ້ນະ ເປັນກະຖິນບູດວ່າຊັ້ນ. ວ້າຍ ເທວະດາເພິ່ນເວົ້າຈັ່ງໃດ ຄືມາເວົ້າຈັ່ງຊີ້? ເປັນຈັ່ງໃດຈັ່ງວ່າເອີ້ນວ່າກະຖິນບູດ? ບໍ່ບູດໄດ້ຈັ່ງໃດ? ເພິ່ນເວົ້າວ່າເຈົ້າເຮັດບຸນນີ້ນະ ເຈົ້າມີກິນເຫຼົ້າເມົາສຸລາເຮຮາປາຕີ້, ບາງຄົນນີ້ໄປທຸບຮອດກຳແພງວັດ, ບາງຄົນນີ້ໄປທຸບຮອດກຸຕອກກຸຕິ, ບາງຄົນນີ້ນະ ປັດຈຸປັດໄຈໃສ່ຕູ້ໃສ່ອັນນັ້ນແລ້ວ ຍັງໄປງັດເອົາມາກິນ ຊື້ເຫຼົ້າເມົາສຸລາມ່ວນປາຕີ້ອີກ, ທັງໆທີ່ຈະໄປເຮັດກະຖິນຖວາຍປັດຈຸປັດໄຈວັດ, ແຕ່ອັນນີ້ໄປເອົາປັດຈຸປັດໄຈວັດມາກິນເຫຼົ້າເມົາສຸລາເຮຮາປາຕີ້ ຟ້ອນລະເວາະລະວົງ ຕົ້ນເຍາະຕົ້ນແຍ່ງເນຍ. ໂອ້ຍ ພະເຈົ້າພະສົງເພິ່ນຊິໄດ້ເອົາເງິນມາບໍ່ ວ່າຊັ້ນ. ອ້າວ ເສດຖີໄດ້ຍິນດັ່ງນັ້ນກໍ ໂອ້ຍ ແມ່ນໆໆໆ ຂ້ອຍນີ້ໄດ້ເອົາເຫຼົ້າເມົາສຸລາ, ຖ້າບໍ່ເອົາເຫຼົ້າ ບໍ່ເອົາສຸລາມາ ກໍບໍ່ມີຜູ້ໃດແຫ່ ບໍ່ມີຜູ້ໃດຟ້ອນ ບໍ່ມີຜູ້ໃດເຕັ້ນນະ. ເອົ້າ ບໍ່ໄດ້ ບໍ່ໄດ້ ວ່າຊັ້ນ. ບາດນີ້ເສດຖີກໍເລີຍປ່ຽນ ເອົ້າ ຍັງອີກວັດໜຶ່ງວ່າຊັ້ນ, ຍັງອີກວັດໜຶ່ງ ຍັງບໍ່ທັນເລີຍວ່າ ກະຖິນຍັງບໍ່ທັນນະ. ກໍເສັດຮຽບຮ້ອຍ ກໍໄປຫາເປັນເຈົ້າພາບອີກວັດໜຶ່ງ. ເອົ້າ ຄົນມີເງິນເນາະ ເສດຖີເນາະ ກໍຈັດຍິ່ງໃຫຍ່ ເພາະວ່າຟ້າວເດ້ ບາດນີ້ຟ້າວ ຈັດແລ້ວບາດນີ້ ຈັດແລ້ວ ຈັດງານຍິ່ງໃຫຍ່ອະລັງການ ເພາະວ່າເພິ່ນຢາກໄດ້ບຸນເດ້ ເພາະວ່າຫຍັງ ບຸນກະຖິນເປັນບຸນໃຫຍ່ເນາະ. ບາດນີ້ ມັກກະທາຍົກ ເຫຼົ້າກໍບໍ່ໄດ້ກິນ ສັດກໍບໍ່ໄດ້ຂ້າ ເພິ່ນກໍເລີ່ມແລ້ວ ເພິ່ນກໍສະມັນຕາ ສະມັນຕາ ຈັກກະວາເລສຸ ອັນຕະລາ ຄັດສັນຕຸ ເທວະຕາ ສັດທຳມັງ ມຸນິລາຊະສາ ສຸນັນຕຸ ສັກກະໂມຄະທັງ. ອັນເຊີນມາແລ້ວ 16 ຊັ້ນຟ້າ 15 ຊັ້ນດິນ ເຈົ້າຖິ່ນເຈົ້າຖານ ຈະຮັກສາ ໂອ້ຍ ມາຈົນໝົດ ເທບໄທເທວາ ສິ່ງສັກສິດທັງຫຼາຍນັ້ນນະ ມາແລ້ວ ເທວະດາກໍມາຍົກມືສາທຸນຳ. ບາດນີ້ເທວະດາອົງເກົ່າເຈົ້າເດີມ ໂຍມພໍ່ໂຍມແມ່ໂຍມພີ່ເອີຍ ມາຮອດແລ້ວກໍມາແວະສ່ຽວຜູ້ເກົ່ານັ້ນລະ ກໍເລີຍຖາມວ່າ ເຮີ້ຍ ສ່ຽວ ເປັນຈັ່ງໃດມື້ນີ້ນະ ຊິໄປບຸນນຳກະຖິນນຳເຮົາຢູ່ບໍ່? ໂອ້ ບໍ່ໄປແລ້ວສ່ຽວເອີຍ ມື້ນີ້ຂ້າໄປຢາມໄຮ່ ມື້ນີ້ຂ້າໄປໄຮ່ ມື້ນີ້ຂ້າໄປນາພຸ້ນນະ. ເທວະດາກໍມີໄຮ່ມີນາ ມື້ນີ້ໄປບໍ່ໄດ້ ໃຫ້ຜູ້ໃໝ່ ມື້ນີ້ໄປບໍ່ໄດ້ ໃຫ້ຜູ້ໃໝ່ໄປແທນ ເພາະວ່າເທວະດາຜູ້ເກົ່າຫັ້ນນະ ຍັງຄາເມຍນ້ອຍເຂົ້າກຳພຸ້ນນະ. ໂອ້ ສະແດງວ່າຫຼາຍເມຍໄດ໋ເທວະດານີ້ນະ. ເທວະດາບອກວ່າ ເປັນຈັ່ງໃດຄືບໍ່ໄປ? ໂອ້ຍ ມື້ນີ້ເມຍນ້ອຍເຂົ້າກຳ ຄືແບບເມຍນ້ອຍເກີດລູກອະ ເມຍນ້ອຍເກີດລູກ ກໍເລີຍໄປໄມ່ໄດ້ ຕິດທຸລະ. ບາດນີ້ໄປແລ້ວ ເພິ່ນກໍໄປຮ່ວມນັ້ນລະ. ເອົ້າ ເຂົາເຊີນເດ້ເນາະ ບໍ່ໄປກໍບໍ່ໄດ້ໃດ໋ ເຂົາໃສ່ບັດເຊີນເດ້ ຄືແມ່ອອກພໍ່ອອກນັ້ນແຫຼະ ຄືໂຍມແມ່ໆພີ່ໆບາງຄົນນະ ບໍ່ໄປກໍບໍ່ໄດ້ ເຂົາໃສ່ບັດເຊີນນັ້ນນະ ຖິ້ມບໍ່ໄດ້ນະ. ກໍເລີຍໄປແລ້ວ ບາດນີ້ໄປແລ້ວກໍນັ່ງ ໂອ້ ນັ່ງເປັນປະມຸກປະທານແລ້ວ ເທວະດາມີສິນເນາະ. ເຂົາກໍຖວາຍ ມະຍັງ ພັນເຕ ວິສຸງ ວິສຸງ ລັກຂະນະທາຍະ ຕິສະລະເນນະ ສະຫະ ປັນຈະ ສີລັງ ຍາຈາມະ ໃຫ້ສິນໃຫ້ທານ ຖວາຍທອກຖວາຍທານ ຮັບພອກຮັບພອນ. ໂອ້ຍ ເພິ່ນກໍຍົກມືສາທຸວ່າຊັ້ນ. ໂອ້ ຄັກງານນີ້ ເຫຼົ້າກໍບໍ່ກິນ ສັດກໍບໍ່ຂ້າ ໂອ້ຍ ຄັກໆໆໆໆ ວ່າຊັ້ນ. ມາຮອດກໍມາເລົ່າໃຫ້ເທວະດາອັນເຈົ້າເກົ່າເຈົ້າເດີມມັນຟັງນຳ ບອກວ່າ ເປັນຈັ່ງໃດສ່ຽວ ໄປງານກະຖິນເສດຖີນີ້ ໂອ້ ງານນີ້ສຸດຍອດວ່າຊັ້ນ. ໂອ້ ຍົກມືສາທຸ ແຕ່ຍັງບໍ່ຄັກໃຈວ່າ ອ້າວ ເທວະດາອົງນີ້ມັນຈັກອັນຈັ່ງໃດອີກ ຄືມັນມາຊອດຮູ້ຊອດເຫັນແທ້ບໍ່ບຸນເຮີ. ບາດນີ້ເທວະດາອົງນີ້ເພິ່ນຢາກຫາຍແລ້ວໃດ໋ ເອົ້າ ເຮັດຈັ່ງໃດກໍບໍ່ຖືກຈິດບໍ່ຖືກໃຈເນາະ. ເຫຼົ້າກໍບໍ່ໄດ້ກິນ ສັດກໍບໍ່ໄດ້ຂ້າແລ້ວ ເຈົ້າຊິຍັງເອົາຫຍັງອີກ? ເຂົາກໍຄັກຊ່ຳນີ້ລະ ບໍ່ຄັກໃຈ ຍັງເປັນກະສິນ ຍັງເປັນກະຖິນທີ່ບໍ່ສົມບູນນະ ຍັງເປັນກະຖິນທີ່ບໍ່ສົມບູນ. ເປັນຈັ່ງໃດ ເຈົ້າອະທິບາຍຂະຫຍາຍຄວາມໃຫ້ຂ້ອຍຟັງແດ່ໜູສ່ຽວ ວ່າຊັ້ນ. ເປັນຈັ່ງໃດ? ເອົ້າ ກະຖິນນີ້ນະ ເປັນກະຖິນເສົ້າໝອງ. ຫວາຍ ສ່ຽວນີ້ກໍບອກວ່າ ມຶງຈະໄປເວົ້າຈັ່ງໃດ? ຜ້າຂາດບໍ່? ຜ້າຂາດບໍ່? ຜ້າໝອງບໍ່? ຫຼືຈັ່ງໃດ? ບໍ່ແມ່ນ. ກະຖິນນີ້ນະ ເສດຖີນະ ຄົນງອກຄົນງານ ຄົນໃນງານເສົ້າໝອງໝົດ, ບໍ່ມີຜູ້ໃດຍິ້ມແຍ້ມແຈ່ມໃສ, ບໍ່ມີຜູ້ໃດເຕັ້ນ, ບໍ່ມີຜູ້ໃດຟ້ອນ, ບໍ່ມີຜູ້ໃດຫົວ, ມີແຕ່ໜ້າມືດອຶ້ມຄຶ້ມ ຄືຝົນຊິຕົກນີ້. ອ້າວ ເອົາ ຂະຫຍາຍຄວາມໃຫ້ຂ້ອຍຟັງໜ່ອຍ ແມ່ນເປັນຈັ່ງໃດວ່າຊັ້ນ. ອ້າວ ບໍ່ເປັນຈັ່ງໃດ ອັນກະຖິນແລ່ນເນາະ ຟ້າວເນາະ ກະຖິນຟ້າວ ກະຖິນແລ່ນ ກະຖິນຟ້າວ. ເສດຖີກໍສັ່ງແລ້ວ ສັ່ງລູກນ້ອງທັງເວັນທັງຄືນ. ໂອ້ຍ ອີ່ພໍ່ອີ່ແມ່ເອີຍ ເສດຖີນີ້ສັ່ງທັງເວັນທັງຄືນ, ພໍ່ຄອກພໍ່ຄົວ ຄົນງອກຄົນງານນີ້ຂອບຕາຈົນດຳ ບໍ່ໄດ້ຫຼັບບໍ່ໄດ້ນອນ. ສາມບຸນກະຖິນຊ້ອນ ເຈົ້າຄິດເບິ່ງດູ. ເອີຍ ສາມບຸນກະຖິນຊ້ອນ ຂອບຕາຈົນດຳ ອີ່ພໍ່ອີ່ແມ່ເອີຍນະ. ບາດນີ້ເພິ່ນກໍເວົ້າວ່າ ໂອ້ ກໍເວົ້າໄປຫຼາຍຄວາມນັ້ນລະເນາະ. ເທວະດາອົງນີ້ກໍໄດ້ ເພິ່ນກໍໃສ່ສີຕີໄຂ່ໄປໜ້ອຍໜຶ່ງຫັ້ນລະ. ບາດນີ້ມາແລ້ວກໍຄົນງານນີ້ກໍໄດ້ຍິນອັນນັ້ນ ກໍໄປບອກກາບເສດຖີ. ໂອ້ຍ ທ່ານຄະລິຫະມະຫາເສດຖີເອີຍ ຕອນນີ້ນະ ກະຖິນເຈົ້ານະ ຂ້ອຍໄດ້ຍິນມາອີກແລ້ວ ບໍ່ສົມບູນ. ເອົາ ເປັນຈັ່ງໃດອີກ? ເສດຖີເພິ່ນເລີ່ມໂມໂຫແລ້ວໃດ໋ ເງິນກໍເລີ່ມໝົດຫຼາຍແລ້ວໃດ໋ເນາະ. ໂຍມພໍ່ໂຍມແມ່ໂຍມພີ່ເນາະ ເສດຖີກໍຖາມວ່າ ເປັນຈັ່ງໃດ ອັນກະຖິນຄືບໍ່ສົມບູນ? ບອກມາເບິ່ງດູ. ງົວກໍບໍ່ໄດ້ຂ້າ ເຫຼົ້າກໍບໍ່ໄດ້ກິນ ສິນກໍຖື ປະຕິບັດທຳກໍເຮັດ. ໂອ້ ກະຖິນນີ້ເປັນກະຖິນເສົ້າເດີເສດຖີ ວ່າຊັ້ນ. ອ້າວ ເປັນຈັ່ງໃດ? ຂ້ອຍໄດ້ຍິນເທວະດາເພິ່ນເວົ້າວ່າ ເຈົ້ານີ້ນະ ມື້ເຮັດກະຖິນນີ້ນະ ທັງຮ້າຍ ທັງດ່າ ທັງຈົ່ມ ທັງອີ່ຫຍັງອະເລເປຂາວ. ໂອ້ຍ ຈົ່ມຄົນຈັ່ງຊັ້ນຈັ່ງຊີ້ ເລກມືແມ່ນບໍ່? ໂອ້ ແມ່ນ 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 ແມ່ນ. ປາດໂທ້ ເຮັດຈັ່ງໃດລະບາດນີ້? ກະຖິນກໍໃກ້ຊິໝົດລະ. ເອົ້າ ຍັງອີກວັດໜຶ່ງວ່າຊັ້ນ. ຍັງອີກວັດໜຶ່ງ ຍັງອີກວັດປ່າບຸນນະລິນນາຄາລາມ ບ້ານນາຍາງ ເມືອງນາຊາຍທອງເດີ ວ່າ. ອ້າວ ອັນນີ້ຂໍໂອກາດເສີມ ຍັງອີກວັດໜຶ່ງວ່າຊັ້ນ. ເອົາ ວັດໃດອີກ? ຍັງອີກວັດໜຶ່ງ ບາດນະ ເພິ່ນກໍເລີຍ ບາດນີ້ ເອົ້າ ເບິ່ງດູ ວັດອາຈານລິນນີ້ ເບິ່ງດູ ເພິ່ນໃຫ້ກິນເຫຼົ້າເມົາສຸລາ ເຮຮາປາຕີ້ບໍ່? ບໍ່ມີເນາະ. ບາດນີ້ກໍມາແລ້ວ ເສດຖີນີ້ກໍມາແລ້ວ. ອັນນີ້ຂໍລັດເດີ ຂໍລັດຄິວເດີ ອອກຕົນຍາດໂຍມເດີ ເສີມເດີ. ອັນນີ້ເພິ່ນກໍຂີ່ລົດ ຂີ່ເຮືອ ຂີ່ອັນນັ້ນມາແລ້ວເນາະ ມາຮອດ ບາດນີ້ຮັບເປັນເຈົ້າພາບກະຖິນ. ບາດນີ້ມາ ບາດນີ້ພະອາຈານຂໍເສີມເດີ ອັນນີ້ເດີ ຂໍເສີມ ອັນນີ້. ບາດນີ້ເສດຖີກໍມາຮັບເປັນເຈົ້າພາບກະຖິນອີກແລ້ວ. ພໍມາຮັບເປັນເຈົ້າພາບກະຖິນເສັດຮຽບຮ້ອຍ ມັກຄະທາຍົກກໍອັນເຊີນເທວະດາແລ້ວໄດ໋ ບາດນີ້ ເຫຼົ້າກໍບໍ່ໄດ້ກິນ ນອນກໍພັກຜ່ອນ ໝໍລຳກໍບໍ່ມີ ແມ່ນຫຍັງກໍບໍ່ມີ ມີແຕ່ຜູ້ປະຕິບັດສິນປະຕິບັດທຳ ຖືສິນຮົ່ມທຳເນາະ. ເພິ່ນກໍອັນເຊີນເທວະດາໄດ໋. ສະມັນຕາ ຈັກກະວາເລສຸ ອັນຕະລາ ຄັດສັນຕຸ ເທວະຕາ ສັດທຳມັງ ມຸນິຣາຊະສາ ສຸນັນຕຸ ສັກຂະໂມຄະທັງ ສັກເຂ ກາເມ ຈະຮູເປ ກິລິສິຂະຣະຕະເຕ ຈັນຕະລິກເຂ ວິມາເນ ທີເປ ຣະເທ ຈະຄາເມ ຕະລຸວະນະກາເນ ເຄຫະວັດຖຸມິ ເຂເຕ ພູມາ ຈະຍັນຕຸ ເທວາ ສະຣະທະລະວິສະເມ ຍັກຄັນທະປະນາຄາ ຕິທັນຕາ ສັນຕິເກຍັງ ມຸນິວະລະວະຈະນັງ ສາທະໂວ ເມ ສຸນັນຕຸ ທຳມະສະວະນະກະໂລ ອະຍັມ ບັດທັນຕາ ທຳມະສະວະນະກະໂລ ອະຍັມ ບັດທັນຕາ ທຳມະສະວະນະກະໂລ ອະຍັມ ບັດທັນຕາ. ສາທຸ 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 ພະພຸດ ພະທຳ ພະສົງ ພໍ່ແມ່ຄູບາອາຈານ ສິ່ງສັກສິດທັງຫຼາຍ ເທບໄທເທວາ ພໍ່ປູ່ແມ່ຍ່າ ສິ່ງສັກສິດທັງຫຼາຍ ພະຍາອິນ ພະຍາພົມ ພະຍາຍົມມະລາດ ທ້າວຈະຕຸໂລກະບານທັງສີ່ ເຈົ້າທີ່ເຈົ້າທາງ ເຈົ້າຮັກຮັກສາ ເຈົ້າດິນເຈົ້າດອນ ເຈົ້າຕອນເຈົ້ານາ ເຂດສະຖານທີ່ນີ້ ຈົ່ງເຂົ້າມາຮ່ວມອະນຸໂມທະນາສາທຸການໃນບຸນໃນກຸສົນໃນຄັ້ງນີ້ດ້ວຍເທີ້ນ. ສາລີວັດ ຫຼືວ່າສັງຄະລີ ກໍອາລາທະນາເທວະດາກັບທັງໝົດທັງມວນ ທັງ 16 ຊັ້ນຟ້າ 15 ຊັ້ນດິນ ທັງແຜ່ນປັດຕະພີ ມາຮ່ວມເນາະ ມາຮ່ວມແລ້ວກໍ ໂອ້ຍ ມານີ້ນະ ເທວະດາອົງເກົ່ານັ້ນກໍມາ ບາດນີ້ຕິດທຸລະກໍມາໄດ໋ ເພາະວ່າຫຍັງ? ບາດນີ້ກໍເລີຍບອກວ່າ ເທວະດາອົງນີ້ກໍຖາມວ່າ ສ່ຽວໆ ມື້ນີ້ນະ ບຸນກະຖິນວັດພະອາຈານລິນໄດ໋ ເພິ່ນປະກາດລົງຕຶ້ມໆໆໆໆ ຫັ້ນນະ ໄປໆໆໆ ອາຈານລິນວະ ວ່າຊັ້ນ. ອ້າວ ໄດ້ຂ່າວວ່າບຸນວັດອາຈານລິນນີ້ ແຕ່ລະງານ ແຕ່ລະງານນີ້ ລົດຕິດຈົນພຸ້ນ. ເຈົ້າກໍຊິໄປຢູ່ບໍ່ວະ? ໄປຫັ້ນແຫຼະ ບໍ່ໄປຈັ່ງໃດ? ເອົາ ເມຍນ້ອຍເຈົ້າເດ້ ກໍຊິເຈົ້າເອົາໄປນຳລະ? ເມຍນ້ອຍກໍບໍ່ເອົາໄປນຳລະ ຢ້ານອາຈານລິນເພິ່ນເວົ້າ ວ່າຊັ້ນ. ເມຍນ້ອຍກໍປະແລ້ວ ຕອນນີ້ຮັກດຽວໃຈດຽວ. ອ້າວ ເທວະດາກໍມີຫຼາຍເມຍເນາະ ເພາະວ່າເທວະດາເພິ່ນ ເທວະດາກໍມາແລ້ວ ບາດນີ້ອົງເກົ່ານີ້ກໍມາໄດ໋ ບາດນີ້ອົງທີ່ບໍ່ເຄີຍເຂົ້າວັດເຂົ້າວາ ໄດ້ຂ່າວວ່າບຸນວັດພະອາຈານລິນເນາະ ເພິ່ນກໍມາແລ້ວ. ຈາກທີ່ແບບວ່າຕິດໆຂັດໆ ກໍມາແລ້ວ ເພາະວ່າຫຍັງ? ເພິ່ນຢາກເຫັນວ່າອັນແມ່ນແທ້ບໍ່ ວ່າອັນໄປວັດພະອາຈານລິນນະ ຄົນມືດຟ້າມົວດິນ. ເທວະດານີ້ກໍມາປຶບປັບ ປຶບປັບ ປຶບປັບ ບໍ່ໄດ້ ເພິ່ນມາເພິ່ນກໍນັ່ງທຳທ່າແລ້ວ ຈັກຊິນັ່ງບ່ອນໃດ ເພິ່ນມາຊ້າ. ບ້າ ວັດອາຈານລິນຄືບໍ່ຈັດບ່ອນຢູ່ບ່ອນນັ່ງໃຫ້ແດ່? ບາດນີ້ເທວະດາຜູ້ເປັນສ່ຽວກໍ ໂອ້ຍ ຢ່າວ່າຈັ່ງຊັ້ນຈັ່ງຊີ້ ຂ້ອຍໄປຮ່ວມນຳອາຈານລິນສາມສີ່ຄັ້ງ ບໍ່ວ່າຈະຢູ່ໄທ ບໍ່ວ່າຈະຢູ່ລາວ ບ່ອນນັ່ງຍັງບໍ່ມີ. ເພາະວ່າຫຍັງ? ຄົນມັນຫຼາຍ ຜູ້ໃດກໍຢາກໄດ້ບຸນ ຢາກໄດ້ກຸສົນນຳ. ຂະໜາດຢູ່ອາເມລິກາ, ຄານາດາ, ນິວຊີລອກ, ຊີແລນ, ຢູ່ໄທ, ຢູ່ລາວ, ຢູ່ຫວຽດນອກ, ຫວຽດນາມ, ຢູ່ຈ້ອງ, ຢູ່ຈີນ, ຢູ່ກຳປູເຈາະ, ກຳປູເຈຍ, ຢູ່ຂະໝອກ, ຂະເໝນ ມາໝົດ ມືດຟ້າມົວດິນຢູ່. ບາດນີ້ເພິ່ນມາ ຈົນເພິ່ນມາກໍ ໂອ້ ຄັກແລ້ວ ມາຫາພະອາຈານລິນເນາະ. ນະ ອັນນີ້ສົ່ງເຂົ້າຕົວເອງໄດ໋ ອັນນີ້ເສີມ ແຕ່ວ່າເສີມ ຮູ້ບໍ່? ຮູ້ບໍ່? ເສີມນະ ອັນນີ້ສົ່ງເຂົ້າຕົວເອງເນາະ ອັນນີ້ສົມມຸດ ອັນນີ້ຄືເລື່ອງເລົ່າ ເສີມໄດ໋ ອັນເວົ້າເລີຍ. ບາດນີ້ມາຮອດກໍລົດຕອກລົດຕິດ ບ່ອນຢູ່ບ່ອນນັ່ງ ໂຮງທອກໂຮງທານ ອັນຜູ້ມາທີແລກກໍພໍໄດ້ຢູ່ໄດ້ກິນ ເພາະວ່າຫຍັງ? ເພາະວ່າມັນຫຼາຍເດ້ ໂຮງທານ 300-400 ໂຮງທານ. ບາດນີ້ກິນໄປກິນມາ ໂອ້ຍ ຄົນມາຫຼາຍເນາະ ມັນກໍບໍ່ພໍແລ້ວ. ບາດນີ້ບ່ອນຢູ່ບ່ອນນັ່ງ ຈັກເຈົ້າພອກເຈົ້າພາບກໍບໍ່ທັນນັ່ງນຳເຂົາ ຍ້ອນຫຍັງ? ຍ້ອນເທວະດາມານັ່ງກ່ອນແລ້ວ. ຄືຫຍັງ? ຄົນທີ່ມາບຸນນະຄືເທວະດາ. ເທວະດາມານັ່ງລຽງໆ ໄອ້ເທວະດາທີ່ເປັນເຈົ້າພາບມັນກໍຈັກຊິນັ່ງໃສ ເອົາ ຢືນ ຈຸເພິ່ນມາຮອດກໍໄດ້ຢືນແລ້ວ ຢືນ. ບາດນີ້ກໍມາແລ້ວກໍ ສາລີວັດ ຫຼືວ່າມັກຄະທາຍົກ ພໍ່ອອກບຸນມີ ກໍອາລາທະນາ ມະຍັງ ພັນເຕ ວິສຸງ ວິສຸງ ລັກຂະນາທາຍະ ຕິສະລະເນນະ ສະຫະ ປັນຈະ ສີລັງ ຍາຈາມະ ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ ສຸລາເມລະຍະມັດຊະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ ອິມານິປັນຈະສິກຂາປະທານິ ສີເລນະ ສຸຄະຕິຍັນຕິ ສີເລນະ ໂພຄະສຳປະທາ ສີເລນະ ນິບພຸຕິຍັນຕິ ຕັດສະມາ ສີລັງ ວິໂສທະເຍ. ເພິ່ນກໍລ້າງຂອງດັງຕຸ່ມ ຕຸ່ມ ຕຸ່ມ ມຸຍ ເທວະດາກໍ ເອີຍ ພູມອົກພູມໃຈ ອອກຕົນຍາດໂຍມກໍຍົກມືສາທຸ. ມີທັງຜູ້ເລັກຜູ້ນ້ອຍ ຜູ້ໃຫຍ່ເຖົ້າແກ່ ບາງຄົນນີ້ ໂອ້ຍ ເປັນອຳມະພາດ ກໍຍັງໄດ້ໃຊ້ລົດຄອກລົດເຂັນມາ ເພິ່ນຢາກເຫັນວ່າຊັ້ນ. ໂອ້ຍ ໄປເຮັດບຸນນຳອາຈານລິນກ່ອນ ໂອ້ຍ ກ່ອນຊິລົ້ມກ່ອນຊິຕາຍ ກ່ອນຊິເຂົ້າໂລງນີ້ ອາຈານລິນເພິ່ນເທດເພິ່ນສອນບອກວ່າ ເຮັດດີທຳດີ ເວົ້າດີທຳດີ ຄິດດີທຳດີ ບໍ່ຕ້ອງໄປອິດສາ ບໍ່ຕ້ອງໄປຕອບໄປໂຕ້ ຜູ້ໃດຊິເຮັດຫຍັງກະຢ່າ ໃຫ້ວາງຈິດວາງໃຈ ສວດມົນຖືສິນປະຕິບັດທຳ. ແນ່ ມາຮອດກະພູມອົກພູມໃຈແລ້ວ ແມ່ນບໍ່ໂຍມພໍ່ໂຍມແມ່ໂຍມພີ່? ມາຮອດກໍ ໂອ້ ນັ່ງສະມາທິ. ພະພຸດທະເຈົ້າເພິ່ນວ່າຈັ່ງໃດ? ນັດຖິສັນຕິປະຣັງສຸຂັງ ສຸກອື່ນໃດເລົ່າຈະເທົ່າຄວາມສະຫງົບ. ໃນເມື່ອເຮົາມີສິນ ໃນເມື່ອເຮົາມີທຳ ໃນເມື່ອເຮົາຍຶດໝັ້ນໃນຄຳສອນພະພຸດ ພະທຳ ພະສົງ ພໍ່ແມ່ຄູບາອາຈານ ຜູ້ປະຕິບັດສິນ ປະຕິບັດທຳ ປະຕິບັດດີ ປະຕິບັດຊອບ ປະກອບໄປໃນສິນໃນທຳແລ້ວ ໂອ້ຍ ງົດງາມໃນຈິດໃນໃຈ. ມານັ່ງຟັງພະອາຈານເທດບັນຍາຍ ພະພຸດທະເຈົ້າເພິ່ນວ່າ ມີເງິນກໍເປັນທຸກ ບໍ່ມີເງິນກໍເປັນທຸກ ທຸກສິ່ງທຸກຢ່າງ ທຸກ ຂຶ້ນຊື່ວ່າເລື່ອງທຸກມັນເກີດໃນຈິດໃນໃຈ ເກີດໃນຈິດໃນໃຈຂອງເຮົາ. ເຮົານີ້ຍຶດໝັ້ນ ຍຶດຕິດ ຍຶດຕົວ ຍຶດໝັ້ນໃນຕົວຕົນວ່າຕົວຂອງເຮົາ ຕົວຂອງເຮົາ ສຸດທ້າຍມາເຮົາເປັນທຸກເຮົາເອງ. ແຕ່ຖ້າເຮົາມາປ່ອຍວາງ ຖ້າເຮົາປ່ອຍວາງ ເຮົາບໍ່ຍຶດຕິດໃນສິ່ງນັ້ນສິ່ງນີ້ ລາບຍົດສັນເສີນນິນທາ ເຮົາປ່ອຍວາງ ຜູ້ໃດຊິເວົ້າຈັ່ງໃດກໍຢ່າ ເຮົາປ່ອຍວາງ ເຮົາມີຄວາມສຸກ. ແນ່ ເຮົາມີຄວາມສຸກ ເຮົາມີຄວາມຈະເລີນ. ບາດນີ້ເທວະດາກໍຍົກມືສາທຸ ຮ່ວມອະນຸໂມທະນາບຸນ. ແນ່ ມາວັດພະອາຈານ ບໍ່ໃຫ້ກິນເຫຼົ້າ ບໍ່ໃຫ້ເມົາສຸລາ ບໍ່ໃຫ້ຂ້າສັດຕັດຊີວິດ ມີການຖືສິນປະຕິບັດທຳ ສວດມົນພາວະນາ. ນີ້ລະຄືມາວັດ. ບາງຄົນເນາະ ຍັງບໍ່ທັນເຫັນມາວັດພະອາຈານ ບາງຄົນບໍ່ເຄີຍໄດ້ມາ ກໍມາໂຈມຕີມາດ່າວ່າ ໂອ້ ວັດຈັ່ງຊັ້ນຈັ່ງຊີ້ ວັດພະອາຈານລິນຄືລ້ຽງລູກໂຈລູກເນນຫຼາຍແທ້ ວັດອາຈານລິນຄືມີລູກໂຈລູກເນນຫຼາຍແທ້ ຊິລ້ຽງໄຫວບໍ່? ເຮັດຈັ່ງໃດ? ພະອາຈານບອກວ່າ ມີລູກໂຈລູກເນນ ມີຄູບາອາຈານຢູ່ຫຼາຍ ສະແດງວ່າວັດນັ້ນພັດທະນາ ພັດທະນາວັດ ພັດທະນາຈິດ ພັດທະນາໃຈ ພັດທະນາຄົນ ຊ່ວຍເຫຼືອສັງຄົມ. ເພາະສະນັ້ນແລ້ວ ພໍ່ແມ່ຄູບາອາຈານທັງຫຼາຍ ອອກຕົນຍາດໂຍມທັງຫຼາຍ ເຮັດດີທຳດີເວົ້າດີ ຊີວິດຂອງຍາດໂຍມຈະມີຄວາມສຸກ. ເຮັດດີທຳດີ ຊີວິດຂອງອອກຕົນຍາດໂຍມຈະດີ. ເຮັດຊົ່ວທຳຊົ່ວ ບໍ່ມີວ່າມັນບໍ່ຈະເລີນ. ນ້ຳມັນຍ່ອມໄຫຼໄປທີ່ຕ່ຳ, ຄວາມດີຍ່ອມໄຫຼຂຶ້ນທີ່ສູງ, ຄົນຊົ່ວຍ່ອມຕົກລົງທີ່ຕ່ຳ. ເພາະສະນັ້ນແລ້ວ ພະທຳມະເທດສະໜາມື້ນີ້ ພະອາຈານໄດ້ບັນຍາຍມາ ໄດ້ເທດໄດ້ສອນອອກຕົນຍາດໂຍມ ພໍເປັນຂໍ້ຄິດສະກິດໃຈ ໄດ້ສັ່ງໄດ້ສອນດ້ວຍສິນດ້ວຍທຳ ດ້ວຍຫຼັກທຳຄຳສອນພະພຸດທະເຈົ້າ. ເພິ່ນຍັງບອກວ່າ ຄົນເຮົານັ້ນເກີດມາໃຫ້ມີທານ ສິນ ພາວະນາ ເປັນການປະຕິບັດໃຫ້ຕົວເອງ. ຄວາມສຸກທີ່ແທ້ຈິງຄືຢູ່ທີ່ຕົວເຮົາ. ຄວາມສຸກທີ່ແທ້ຈິງຄືຢູ່ທີ່ຕົວເຮົາ. ຄວາມດີນັ້ນຄືຢູ່ທີ່ຕົວເຮົາ. ພະພຸດທະເຈົ້າເພິ່ນຍັງບອກວ່າ ໃຫ້ໝັ່ນໃຫ້ທານ, ຮັກສາສິນ, ສວດມົນພາວະນາ ແລ້ວອອກຕົນຈະໄດ້ມີຄວາມສຸກ. ທຳມະເທດສະໜາໃນວັນນີ້ກໍຂໍເອວັງຈົບດ້ວຍປະການລະສະນີ້. ສາທຸ. ເປັນຈັ່ງໃດ? ໄດ້ຟັງແລ້ວເຂົ້າອົກເຂົ້າໃຈຢູ່ບໍ່ນະ? ອູ້ ຄັກມ່ວນບໍ່? ເອົາ ຜູ້ໃດຖືກໃຈຝາກ ຖ້າຜູ້ໃດຖືກໃຈພະທຳມະເທດສະໜາບົດນີ້ ຝາກກົດ 1 ເຂົ້າມາແດ່. ເອົາ ໃຫ້ຄະແນນ ເອົາ ໂຍມພໍ່ໂຍມແມ່ ຖ້າ 100 ຄະແນນນີ້ ໂຍມພໍ່ໂຍມແມ່ໃຫ້ຈັກຄະແນນ? ເອົາ ໃຫ້ຈັກເປີເຊັນ? ຂຽນເຂົ້າມາແດ່. ສາທຸ ສາທຸ. ຖ້າ 100 ຄະແນນນີ້ໃຫ້ຈັກຄະແນນ? ເບິ່ງ ຂ້ອຍຊິອ່ານເບິ່ງກ່ອນ ກ່ອນຊິສວດມົນນີ້. ເອົາ ມື້ນີ້ສວດໜ້ອຍເອົາເນາະ ມື້ນີ້ເນາະ ໄດ້ຟັງເທດລະ. ຖ້າ 100 ຄະແນນນີ້ ໂຍມພໍ່ໂຍມແມ່ໃຫ້ຈັກຄະແນນ? ເອົາ ໂຍມແມ່ຕຳແໜ່ງ ໂຍມແມ່ປຸນຍະພັດ ໂຍມແມ່ເມດຕາ ໂຍມແມ່ກາບເຂົ້າມາບໍ່ເນາະມື້ນີ້? ໂຍມແມ່ກາບ ໂຍມແມ່ນຸ້ຍ ໂຍມແມ່ສິລິ ມາເດີແມ່ສິລິເດີ ມາຢ້ຽມມາຢາມພາລູກຊາຍແດ່ເດີ. ເອົາ ໂຍມພີ່ສຸກໃຈ ໂຍມກັນລະຍາ ໂຍມແມ່ເດືອນນະພາ ເອົາ ໂຍມແມ່ກາບນີ້ກົດ 1 ເຂົ້າມາລະ. ເອົາ ອັນນີ້ນະ ພະທຳມະເທດສະໜານີ້ນະ ເປັນຂອງພະທຳມະເທດສະໜາຂອງພະອາຈານໃຫຍ່ບຸນທະວີ. ມື້ນີ້ກໍໄປເຈີກັນ ໄປພໍ້ກັນ ໂອ້ ເພິ່ນບອກວ່າ ອາຈານລິນ ພໍດີວ່າພະອາຈານບອກວ່າ ຊິເອົາເທບຂອງອາຈານໃຫຍ່ບຸນທະວີນີ້ ໃຫ້ເຮັດເປັນອັລບັມໄວ້ ເພາະວ່າວັດພະອາຈານນີ້ຈະຍຶດໝັ້ນຄຳສອນຂອງພໍ່ແມ່ຄູບາອາຈານນີ້ ພະອາຈານກໍຊິຍຶດເອົາຄຳໝັ້ນຄຳສອນຂອງພໍ່ແມ່ຄູບາອາຈານນີ້ ໃຫ້ 0 ຄະແນນ. ປາດໂທ້ ເຈົ້າໄປຟັງຈັ່ງໃດຄືໄດ້ 0? ບໍ່ແມ່ນຕິ ໃຫ້ 100 ເປີເຊັນຫວາ? ຖ້າໄດ້ 0 ຄະແນນນີ້ ຂ້ອຍ ຂ້ອຍກໍບໍ່ຮູ້ຊິເທດຈັ່ງໃດລະວ່າບາດນີ້ ເຮີ ຊ່ຳນີ້ໃຫ້ສູນວ່າຊັ້ນ. ອ້າວ ບໍ່ແມ່ນຕິ ຕົກເລກໜຶ່ງຕິ ໃຫ້ສອງມັກສູນວ່າຊັ້ນ. ເອົາ ລອງເບິ່ງດູ ໃຫ້ຈັກຄະແນນ ແມ່ໆ ພີ່ໆ ນະ. ໂອ້ ແມ່ກາກວ່າເຂົ້າມາຟັງຢູ່ນີ້ ສາທຸ. ຂອບມົກຂອບໃຈເນາະ. ແມ່ພາບອກວ່າໃຫ້ 100 ສາທຸ 100 ຄະແນນ. ເອົາ ສວດມົນເນາະ ບາດນີ້ເນາະ. ຂອບມົກຂອບໃຈເດີ ນີ້ໆ ອ້າວ ສາທຸ ສາທຸ ນະ ສວດມົນພາວະນານຳກັນເດີ. ໂອ້ ໃຫ້ 200 ຄະແນນພຸ້ນນະ ເຫຼືອໄວ້ແດ່ ເຫຼືອໄວ້ແດ່ ເຜື່ອໃຈໄວ້ແດ່. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ພຸດທັງ ສະຣະນັງ ຄັດສາມິ. ທຳມັງ ສະຣະນັງ ຄັດສາມິ. ສັງຄັງ ສະຣະນັງ ຄັດສາມິ. ທຸຕິຍຳປິ ພຸດທັງ ສະຣະນັງ ຄັດສາມິ. ທຸຕິຍຳປິ ທຳມັງ ສະຣະນັງ ຄັດສາມິ. ທຸຕິຍຳປິ ສັງຄັງ ສະຣະນັງ ຄັດສາມິ. ຕະຕິຍຳປິ ພຸດທັງ ສະຣະນັງ ຄັດສາມິ. ຕະຕິຍຳປິ ທຳມັງ ສະຣະນັງ ຄັດສາມິ. ຕະຕິຍຳປິ ສັງຄັງ ສະຣະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິຕິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດ ຕາລິ ປຸລິສະຍຸການິ ອັດຖະ ປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫຸ ອະຕິພຸດທະ ມະຫາອຸນະໂມ ພຸດທາຍາ ວິຣະທາໂຍ ວິຣະໂຄນາຍັງ ວິຣະຫິງສາ ວິຣະນາສີ ວິຣະນາສາ ວິຣະອິດທິໂຍ ພຸຣະສາມານີ ມາມະ ພຸຣະສາສະວະໂຫມ ສຳປະຕິສາມິ ເພັງເພັງ ພາພາ ອາອາ ຣືຣື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫຸ ອະຕິພຸດທະ ມະຫາອຸນະໂມ ພຸດທາຍາ ວິຣະທາໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະນາສາ ວິຣະອິດທິໂຍ ພຸດທະສາມານີ ມາມະ ພຸຣະສາສະວະໂຫມ ສຳປະຕິສາມິ ເພັງເພັງ ພາພາ ອາອາ ຣືຣື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫຸ ອະຕິພຸດທະ ມະຫາອຸນະໂມ ພຸດທາຍາ ວິຣະທາໂຍ ວິຣະໂຄນາຍັງ ວິຣະຫິງສາ ວິຣະນາສີ ວິຣະນາສາ ວິຣະອິດທິໂຍ ພຸຣະສາມານີ ມາມະ ພຸຣະສາສະວະໂຫມ ສຳປະຕິສາມິ ເພັງເພັງ ພາພາ ອາອາ ຣືຣື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫຸ ອະຕິພຸດທະ ມະຫາອຸນະໂມ ພຸດທາຍາ ວິຣະທາໂຍ ວິຣະໂຄນາຍັງ ວິຣະຫິງສາ ວິຣະນາສີ ວິຣະນາສາ ວິຣະອິດທິໂຍ ພຸຣະສາມານີ ມາມະ ພຸຣະສາສະວະໂຫມ ສຳປະຕິສາມິ ເພັງເພັງ ພາພາ ອາອາ ຣືຣື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫຸ ອະຕິພຸດທະ ມະຫາອຸນະໂມ ພຸດທາຍາ ວິຣະທາໂຍ ວິຣະໂຄນາຍັງ ວິຣະຫິງສາ ວິຣະນາສີ ວິຣະນາສາ ວິຣະອິດທິໂຍ ພຸຣະສາມານີ ມາມະ ພຸຣະສາສະວະໂຫມ ສຳປະຕິສາມິ ເພັງເພັງ ພາພາ ອາອາ ຣືຣື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫຸ ອະຕິພຸດທະ ມະຫາອຸນະໂມ ພຸດທາຍາ ວິຣະທາໂຍ ວິຣະໂຄນາຍັງ ວິຣະຫິງສາ ວິຣະນາສີ ວິຣະນາສາ ວິຣະອິດທິໂຍ ພຸຣະສາມານີ ມາມະ ພຸຣະສາສະວະໂຫມ ສຳປະຕິສາມິ ເພັງເພັງ ພາພາ ອາອາ ຣືຣື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫຸ ອະຕິພຸດທະ ມະຫາອຸນະໂມ ພຸດທາຍາ ວິຣະທາໂຍ ວິຣະໂຄນາຍັງ ວິຣະຫິງສາ ວິຣະທາສີ ວິຣະນາສາ ວິຣະອິດທິໂຍ ພຸຣະສາມານີ ມາມະ ພຸຣະສາສະວະໂຫມ ສຳປະຕິສາມິ ເພັງເພັງ ພາພາ ອາອາ ຣືຣື ສຳປະຈິດສາມິ ນາສັງສິໂມ ພົມມາ ຈະ ມະຫາເທວາ ສັບເພ ຍັກຂາ ພະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະຫຸ ອະຕິພຸດທະ ມະຫາອຸນະໂມ ພຸດທາຍາ ວິຣະທາໂຍ ວິຣະໂຄນາຍັງ ວິ ຣາ ອິງສາ ວິຣາທາສີ ວິຣາທາສາ ຣາ ອິທິໂຍ ປຸຣະສະ ມານີ ມາມະ ປຸຣະສະ ສະວະໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຈິສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະອຸວະຕິ ພຸດທະມະອະອຸ ນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລາອິງສາ ວິລາທາສີ ວິລາທາສາ ວິລາອິທິໂຍ ປຸຣະສະ ມານີ ມາມະ ປຸຣະສະ ສະວະໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຈິສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະອຸວະຕິ ພຸດທະມະອະອຸ ນະໂມ ພຸດທາຍະ ວິລາທາໂຍ ວິລະໂຄນາຍັງ ວິລາອິງສາ ວິລາທາສີ ວິລາທາສາ ວິລາອິທິໂຍ ປຸຣະສະ ມານີ ມາມະ ປຸຣະສະ ສະວະໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສັບເພ ສັດຕາ ສັດຕາ ໂຫນຕຸ ອະເວລາ ສຸຂະຊີວິໂນ ຂໍໃຫ້ສັດທັງຫຼາຍຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີນ ກະຕັງ ປຸນຍັງ ພະລັງ ມະຫັງ ສັບເພ ພາຄີ ພະວັນຕຸເຕ ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີນ. ຮັບພອນເດີ. ສຸຂີ ທີຄາຍຸໂຄ ພະວະ ອະພິວາທະນະສີລິສະ ນິດຈັງ ວຸດທາປັນຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຢາດນ້ຳເດີ, ຖ້າຜູ້ໃດມີນ້ຳຢາດ, ຖ້າບໍ່ມີນ້ຳຢາດກໍຢາດໃນຈິດໃນໃຈ. ທຸກຂະປັດຕາຈະນິ ທຸກຂະ ພະຍະປັດຕາຈະນິ ພະຍະ ໂສກະປັດຕາຈະນິ ໂສກາ ໂຫນຕຸ ສັບເພ ປິ ປານິໂນ ເອຕາວະຕາຈະ ອັມເຫຫິ ສຳປະຕັງ ປຸນຍະສຳປະດັງ ສັບເພ ເທວາ ອະນຸໂມທັນຕຸ. ສາທຸ. ຄ່ຳຄືນນີ້ຂໍໃຫ້ຍາດໂຍມເປັນເສດຖີລ່ຳລວຍ ນອນຫຼັບຝັນດີເປັນເສດຖີລ່ຳລວຍ ນອນຫຼັບຝັນດີໂຊກດີລ່ຳລວຍ ລວຍບຸນລວຍວາສະໜາ ລວຍບຸນລວຍບາລະມີ ຂໍໃຫ້ຄອບຄົວຢູ່ເຢັນເປັນສຸກດ້ວຍເທີນ. ຖືເປັນເລີກດີ ມື້ນີ້ໄດ້ມາໂຮມກັນ ຖິ່ນທຳນະຄອນຫຼວງວຽງຈັນ ມີບຸນນຳກັນຈັ່ງໄດ້ມາພໍ້ ວັດປ່າບຸນນາລິນ ນາຄາຣາມນີ້ນໍ ໄດ້ມາເພີ່ມບຸນຍາ ກາບລົງສາມເທື່ອ ໜ້າພະເຈົ້າໃຫຍ່ອົງດຳ ຂອບໃຈຊ່ຳໆ ນຳພາຂ້າມໂຂງມາ ກາບປູ່ນາຄະລາດອົງດຳ ຍ່າມະນີຈັນຈອມນາງນາຄີ ຕັ້ງໃຈມາຂໍເປັນລູກເປັນຫຼານຢູ່ນີ້ ເຊື່ອມໂຍງສອງຖິ່ນ ກາບພະອາຈານລິນ ສຸຈິດໂຕ ສຸໂກ ວິລິຍັງ ສິລິນທະໂຣ ອະພິນຍາບາລະມີມາ ຂໍເມດຕາສູ່ຄົນ ສາທຸຊົນຜູ້ຍາກໄຮ້ ສ້າງໂຮງຮຽນນ້ອຍໃຫຍ່ ເພດໄພທັນຊອຍ ລູກສິດໄກໆ ເມືອງນອກເມືອງນາບໍ່ໜ້ອຍ ໄດ້ດີໄດ້ດີ ບາລະມີສອງຝັ່ງຂອງ ເຊື່ອມໂຍງດ້ວຍບຸນສຳພັນ ສາຍນ້ຳບໍ່ອາດຂວາງກັ້ນ ແຮງສັດທາ ຄາຖາເງິນລ້ານອະທິຖານຂຶ້ນມາ ຕິຊາມີນາສັງສີໂມພຣົມມາ ມີແຕ່ຊັບກັບຄວາມລ່ຳລວຍລົ້ນຟ້າ ຄ້າຂາຍໃຫ້ຮຸ່ງເຮືອງ ໃຫ້ໝູ່ເຈົ້າສົມປາດຖະໜາ. ກາບພະອາຈານລິນ ສຸຈິດໂຕ ສິດວິລິຍັງ ສິລິນທະໂຣ ອະພິນຍາບາລະມີມາ ຂໍເມດຕາສູ່ຄົນ ຜູ້ສາທຸຊົນຜູ້ຍາກໄຮ້ ສ້າງໂຮງຮຽນນ້ອຍໃຫຍ່ ເພດໄພທັນສອຍ ລູກສິດໄກໆ ເມືອງນອກເມືອງນາບໍ່ນ້ອຍ ໄດ້ດີໄດ້ດີ ບາລະມີສອງຝັ່ງຂອງ ເຊື່ອມໂຍງດ້ວຍບຸນສຳພັນ ສາຍນ້ຳບໍ່ອາດຂວາງກັ້ນ ແຮງແຫ່ງສັດທາ ຄາຖາເງິນລ້ານອະທິຖານຂຶ້ນມາ ສຳປະຕິຊາມີນາສັງສີໂມພຣົມມາ ໃຫ້ມີແຕ່ຊັບກັບຄວາມລ່ຳລວຍລົ້ນຟ້າ ຄ້າຂາຍໃຫ້ຮຸ່ງເຮືອງ ໃຫ້ໝູ່ເຈົ້າສົມປາດຖະໜາ. ໃຫ້ລວຍທຸກຄົນເດີ ສາທຸ. ສາທຸເດີ ພະເຈົ້າອົງດຳ ຊີວິດລູກຊ້ຳ ຫຼົບຫຼີເວນກຳໄມ່ພົ້ນ ບໍ່ຖືກໃຜບໍ່ຮູ້ ໝົດຫົນທາງສູ້ ເຫຼືອແຕ່ທາງຈົນ ວັນນີ້ໃນທຸກເຫດຜົນ ລົມຫາຍໃຈມີແຕ່ນ້ຳຕາ ລູກຈຶ່ງຫອບໃຈມາ ວັດປ່າບຸນນາລິນ ພະອາຈານລິນ ວອນໄດ້ຍິນສຽງລູກດ້ວຍນາ ຂໍເພິ່ງບາລະມີ ສຸຈິດໂຕ ຂ້າມຝັ່ງໂຊກຊະຕາ ລົບຫ່ວງເວລາທີ່ຜ່ານມາ ທຸກເລື່ອງຮ້າຍໆ ລັດຄິ້ວໃຫ້ແນ່ ປັດເປົ່າຄວາມແພ້ອອກຈາກຊີວິດ ໃຫ້ໄດ້ຮັບສິດ ເປັນຄົນໂຊກດີ ເປັນເສດຖີຄົນໃໝ່ ລັດຄິ້ວໃຫ້ແນ່ ຂໍຮັກຂໍງານ ເງິນທອງຫຼັ່ງໄຫຼ ລາງວັນທີໜຶ່ງ ຂໍຈັກເກົ້າໃບ ພໍໄດ້ຫາຍໃຈມ່ອນໆນຳ ສາທຸເດີ ຢ່າມະນີຈັນ ຊີວິດເມື່ອວານ ບໍ່ແມ່ນວ່າລູກບໍ່ສູ້ ສາຍຕົວແທບຂາດ ໜັກເບົາເອົາບຸກ ກະຍັງທຸກຢູ່ ເບິ່ງເອົາແນ່ເດີຍ່າເດີປູ່ ບໍ່ມີໃຫ້ໄຫຼ ເລົ່າເດນ້ຳຕາ ລູກຈຶ່ງຫອບໃຈມາ ວັດປ່າບຸນນາລິນ ພະອາຈານລິນ ວອນໄດ້ຍິນສຽງລູກດ້ວຍນາ ຂໍເພິ່ງບາລະມີ ສຸຈິດໂຕ ຂ້າມຝັ່ງໂຊກຊະຕາ ລົບຫ່ວງເວລາທີ່ຜ່ານມາ ທຸກເລື່ອງຮ້າຍໆ ລັດຄິ້ວໃຫ້ແນ່ ປັດເປົ່າຄວາມແພ້ອອກຈາກຊີວິດ ໃຫ້ ໄດ້ຮັບສິດ ເປັນຄົນໂຊກດີ ເປັນເສດຖີຄົນໃໝ່ ລັດຄິວໄຮ່ນາ ຂໍຮັກຂໍງານ ເງິນທອງຫຼັ່ງໄຫຼ ລາງວັນທີ 1 ຂໍຈັກເກົ້າໃບ ພໍໄດ້ຫາຍໃຈມ່ວນນຳໝູ່ ລາງວັນທີ 1